โอเคว่าดมาไม่เจอดูดีกันนี่กันดีจ้ะกันดีจ้ะเลยดมาไม่เจอเป็นอะไรดูที่ลาจายาวพระมาอุสวาน้ำมันตัวต้นยี่ยาสิคุกระโดดวิจารขันนาดีนารู้ซาดินเนตินนลิพุนเจ้าบาดูNamo Tata Namo Tata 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 Tataဒီဇတ်တော်အကျေကိုဘာမစိုးတို့မလေးလာခင်ဇတ်တော်အကျင်းလေးအရင်လေးလာပူဇော်ကြရအောင်ပါဇတ်တော်အကျင်းလေးဆိုတော့နောက်မှာပေါ့ဗျာတော့တော့ပြီးတော့ပြည်ကျွန်တော်တို့ကဇာမျက်နှာ229မှာဇာမျက်နှာ229ဇာမျက်နှာ229ကဲမဲအရင်ပြောလိုက်ပါဗျာကန္တီဇာအကျဉ်းချုပ်သမဏ229တွေ့ပါလားဗျာတွေ့ပါတယ်ရှေ့ကမချိုတွေ့လားဗျာဟုတ်ကဲ့တွေ့ပါတယ်ဆရာဘယ်သူဆိုရမှာလဲဆရာဟုတ်ကဲ့ပြောလိုက်ပါဗျာပထမဦးကျမလားဆရာဟုတ်ကဲ့ဩဟုတ်ကဲ့အဲ့ဟိုကြားလိုက်ဂန္ဒီဆက်အချင်းချုပ်မယားဟောင်းဖျားယောင်းခံရ၍သာသနာတော်၌ရင်းခွေသောယဟန်တပါးကိုအကြောင်းပြု၍ဤအတိတ်ဆက်ကိုဟောတော်မူသည်ရှေးခါရစကြိုပြီးမကဒမင်းကြီးလက်ထက်၌ဖျားလောင်းသည်တော၌ယုဂဆိုးနတ်ဖြစ်၏တောင်ချေရင်နေတမင်ဖို့တီရွာနီးနေတမင်မငယ်ကိုနှစ်သက်မိ၍တောင်ချေတို့မပြန်ပဲရွာနီးတို့လိုက်ပါဤတမင်မငယ်ကတမင်ဖို့အားရွာနီးတို့မလိုက်တဲ့ကြောင့်တားမြစ်တီတိုင်းတမင်မငယ်၌တဆွမ်းမိသည်ဖြင့်အတူလိုက်နေ၏တနေ့တွင်မုတ်ဆုထဲ၌ဆောင်ဆိုင်နေ၏တမေမတမေဖို့ကိုရှေ့မှသွားစီတမေဖို့ကိုကြတဲ့ဆုံးဤတမေမငယ်ကထိုနေရာမှနှင်းမြန်စွာခုံနှွားပြေးထွက်သွား၏မုတ်ဆိုးသည်ခြုံမေးမှထွက်လာပြီးတမင်သေးကိုဖြတ်ကအသားကောင်းများကိုမိခင်စားတောက်ပြီးကြံအသားများကိုသားမရအတွက်ယူဆောင်သွားခဲ့လေသည်ဖျားလောင်းယုတ်ကဆိုးနတ်ကတမေမိုက်ပြီးကာမဂုံကိုအမိပြု၍တေရကိုလည်းကဲ့ရဲ့အပ်၏မိမများကြီးမှုဦးစီးသောဒေတာကိုလည်းကဲ့ရဲ့အပ်၏မိမတို့၏အလိုဆန္ဒသို့လိုက်ပါလားလိုက်ပါသူကိုလည်းကဲ့ရဲ့အပ်၏ဟုကဲ့ရဲ့ထိုက်သည့်တရားသုံးပါးတို့ကိုပြဆိုရာတောဆောင်နတ်တို့သည်ကောင်းချီးပေးကြကယုတ်ကဆိုးနတ်အားနဒပန်အစရှိသည့်တို့နှင့်ပူဇော်ကြသည်ဇပ်ပေါင်းသောတောင်ကျေတမင်ဖို့သည်မယားဟောင်းဖျားယောင်းခံရသောယဟန်တမင်မငယ်သည်ယဟန်ဤမယားဟောင်းယုတ်ကဆိုးသည်ဗုဒ္ဓဖြစ်လာသည်သင်္ကန်းစာတတဝါတို့ဤတန်တာ၌ကိလေသာတဏှာဖုံးလွှမ်းနေလျှင်ဘေးဒုက္ခကိုမမြင်နိုင်တော့ပါကာမဂုဏ်နောက်ကောက်ကောက်ပါသည်ဖြင့်ဒုက္ခတွင်သို့သက်ဆင်းရ၏သူတစ်ပါးကိုတတ်ဖြတ်ခြင်းမိမများကြီးမှုပူစီသောဒေတာမိမတို့၏အလိုဆန္ဒသို့လိုက်ပါသူဟူသောကဲ့ရဲ့ထိုက်သောတရားသုံးပါးကိုရှောင်ကျဉ်သင့်ပါသည်။အဲဟုတ်ကဲ့ပါ။ကျေးဇူးပါဂန္ဓိဆက်တဲ့။ဂန္ဓိဆက်မှာအဲ့မှာဓမ္မမေစီတို့ဟိုမယားဟောင်းဖျားယောင်းခံရတော်နာနဲ့ညီမွေတို့အဲ့မှာယဟန်တပါးလေးချစ်ခဲ့မယ်။ယဟန်တပါးယဟန်တပါးလေးချစ်ခဲ့မယ်။အဲ့ဒါကအောက်မှာမျိုးတော်နာမည်ပေါ့ဗျာ။ရာဇဂျိုပြီးအဲ့တော့ကမင်းကြီးရဲ့နာမည်မဂရာမင်းကြီးလက်ထက်နော်ရာဇေဂျိုပြည်လေးချစ်ခဲ့မယ်မဂရာမင်းကြီးလက်ထက်ချစ်ခဲ့မယ်အဲ့တော့ကယုဂဇိုးနဲ့လေးချစ်ခဲ့မယ်
ယောဂဇုနဲ့ယောဂဇုနဲ့ဘုရားလောင်းကဒီနေရာမှာယောဂဇုနဲ့ဖြစ်တယ်တဲ့အဲဒီမှာတောင်းချင်ရင်မှာတမင်ဘူဟာယွာနီနေတမင်ငယ်ကိုနှစ်သက်မိပြီတော့တော်ထဲမှာနေတဲ့တမင်ကယွာနီနားမှာနေတဲ့တမင်မကိုခင်မင်နှစ်သက်မိတဲ့အတွေ့အကြောင်းနဲ့တောင်းချေကိုမပြောင်းမနဲ့ယွာနီနားမှာပဲတိုးလေလေဖြစ်နေတာပေါ့ဗျာတော့တမင်မကတော့ယွာနားမှာလူတွေနဲ့ဟိုသွားလာနေထိုင်မှုကိုနားလည်ပြီးသားဖြစ်တဲ့အတွက်ကြောင့်လူရဲ့အထာနှက်ပြီးပေါ့ဗျာနော်အဲ့အဲ့ဒီတောထဲမှာနေတဲ့တမင်ကနော်တောသားတမင်ပေါ့ဗျာနော်တောသားတမင်ကတော့ဘာမှအထာလည်းမနှက်ဖဲနဲ့အဲ့လိုမျိုးနောက်ကနေသွားတဲ့အခါမှာနော်တမင်မကနောက်ခြံခဲ့တဲ့အချင်းမုတ်ဆိုးရဲ့လက်ထဲမှာနောက်ဆုံးပြီးတော့ကြာချုံသွားတာပေါ့ဗျာအဓိကတော့တောထဲမှာနေတဲ့တမင်ကလူနားနဲ့အနီးကနေနေကြတဲ့တမင်မာလေးနဲ့နော်အဲအဲ့လိုပုံစံမျိုးသွားနေမိတဲ့အတွေ့အကြောင်းနောက်ဆုံးပြီးတည်ဆုံးသွားတဲ့သဘောတရားကိုဘုရားလောင်းယောဂဇုနတ်မင်းကပြန်ပြီးတော့အဲကျူးရင်တဲ့ပုံစံမျိုးလေးပေါ့အဲ့ဒီမှာကျွန်တော်တို့ဇာမင်နာ230ရဲ့ဟိုဘုရားလောင်းယောဂဇုနတ်ကဆိုတဲ့အဲ့ဒီမှာအဲ့ဒီပိုင်းလေးမှာကျွန်တော်တို့၄ကြောင်းမြောက်မှာကယ်ရထသည့်တရား3ပါအဲ့ဒါကျွန်တော်ချက်ခဲ့မယ်ကယ်ရထသည့်တရား3ပါတရားထာဒီတရားသုံးပါးတို့ကိုကြဆူရတောဆောင်နဲ့ကတောဆောင်နဲ့တွေကကောင်းကြီးပေးကြပါတယ်တဲ့ယောဂေဇိုးနဲ့ကအဓိကအပြင်တော့ယောဂေဇိုးနဲ့ကဒီနေရာမှာဘုရားလောင်းကတော့ပွဲကြီးပြည့်တတ်ပေါ့ဗျာနော်ပွဲကြီးပြည့်တတ်ပွဲကြီးပြည့်တတ်တရားနဲ့ဖြစ်သွားတယ်အဲဒါတင်ငန်းကတော့ဓမ္မမင်းတို့အစဉ်ပြေလို့ရေလို့အဲ့လိုကြည့်လို့မရအောင်နော်အဲ့လိုကြည့်ရင်ဖောက်ခါနေတဲ့အာပထဝီအာကဘောကဟာပြတ်တာဒါဆိုရင်တော့ဂန္ဓိဇာဘယ်အစံဂန္ဓိဂန္ဓိဇာရဲ့အကျယ်လေးသွားကြပါမယ်နော်ကနေ့ဇာကဲအကျဲကဲဥကြည်စုကုသလဲပါဗျာမြင်ရလားဗျာဥကြည်စုဟုတ်ကဲ့ဆရာမြင်ရပါမြို့ဆောင်းရှိပါဆရာဟုတ်ကဲ့ပါကုသလဲပါအောင်ဗျာဟုတ်ကဲ့ဆရာတန်ဒီဇာကာမဂုဏ်၌တမတ်မို့၍အတက်ပြည့်စီသောတမင်ကြီးအကြာပြစ္ဆုတ်ပံဝတ္ထုနတ်နှင့်တကွာသောလောကကိုဆုံးမတော်မူတတ်သောတပ်ပေညုမြတ်စွာဘုရားသည်ဒီဝတ္ထုကန္ဒီနံတက်လံအစရှိသောဂါရာပုတ်ဖြင့်တစားစင်အပ်သောဤကန္ဒီဇက်ကိုဇေတဝင်ကျောင်းတော်၌တရင်သုံးနေတော်မူစဉ်မယားဟောင်းသည်ဖျားရန်အပ်သောယဟန်ကိုအကြောင်းပြု၍ဟောတော်မူ၏ထိုမယားဟောင်း၏ဖျားရောင်းခြင်းသည်ကအထက်ကနိပတ်အိန္ဒြိယဇက်၌ထင်းစွာဖြစ်လက်တံမြတ်စွာဘုရားသည်ကယဟန်တင်ဒီရှေ့၌လေထိုမိမကိုမှု၍အသက်ကုန်ခြင်းသို့ရောက်လေ၍မိကြီးစု၌ကြက်ဖူးလေပြီဟုထိုယဟန်ကိုမိန်တော်မူ၏ယဟန်တို့သည်ထိုအကြောင်းကိုထင်စွာပြဆိုင်တော်ငါမြတ်စွာဘုရားကိုတောင်းပန်ကုန်၏တပ်ပင်ညုမြတ်စွာဘုရားသည်ဘဝတပါးဖုံလွှမ်းသောအကြောင်းကိုထင်စွာပြတော်မူ၏ဤဇမ္မာနောက်၌ကယဟန်တို့၏တောင်းပန်ခြင်းကိုလည်း၎င်းအဝါတပါဖုံးနှံတီအဖြစ်ကို၎င်းမဆုံမူ၍အတိတံအာဟရီမြကိုတာလင်းဆိုပြီးကုန်အံ့ဤမြကိုတာလင်းဆိုညာတော်လဲယဟန်တို့ဤတောင်းပန်ခြင်းကို၎င်းတိမ်တိုက်တွင်းမှလာမင်းကိုထုတ်ဆောင်သောဥပမာကို၎င်းဘဝတပါဖုံးနှံသောအကြောင်းအဖြစ်ကို၎င်းဤအလုံးစုံကိုရှေ့ဆိုအပ်ပြီးသောဤဖြင့်တာလင်းရှင်၍တည်အပ်၏အတိတ်ဝတ္ထုလုံးလေပြီးသောအခါမာဂရာတိုက်ရာဇဂျူတီ၌မာဂရာမင်းသည်မင်းပြူ၏မာဂရာပြည်သူတို့၏ကောက်မဲ့သောအခါတမင်တို့အားကြီးစွာသောဘေးသည်ဖြစ်၏ထိုတမင်တို့သည်တောင်ချေရင်း၌နေကုန်၏ထိုတမင်တို့တွင်တောင်ချေရင်း၌နေသောတကောင်သောတမင်သည်ရက်စွန်ရွာနာ၌နေသောတမင်မငယ်တကောင်နှင့်မိဖက်ချင်းကိုပြု၍ထိုတမင်တို့၏တောင်ချေခြင်းမှတက်လိုက်၍တပံယွာဤအနီးတို့တက်တော်ကာလ၌တမင်မငင်၌အဆွန်ခြင်းစိတ်ရှိသည်အဖြစ်ကြောင့်တောတောင်တို့မပြန်မူ၍ထိုယွာအနီးနေတမင်တို့နှင့်အတူတကွတာလေယွာဤအနီးတို့လိုက်ထိုအခါတမင်မငယ်သည်အရှင်တင်ကတောတောင်နှင့်တမင်ဖြစ်၏ယွာဤအနီးအယက်မည်သည်ကဲယွန်ရှာဝယ်ရှိ၏လေးကျန်းရှိ၏ငါတို့နှင့်အတူယွာနီးအယက်တို့မလိုက်လင့်ဟုဆို၏ထိုတမင်သည်အဆွေခင်ပေါ်တမင်မ၌ကြက်နှစ်တက်သောစိတ်ရှိသည်အဖြစ်ကြောင့်မပြဲမူ၍အတူတကွတာလင်လိုက်မာဂရာတိုင်းသားတို့သည်ယခုအခါတမင်တို့၏တ
ตอมาเซนลาดออคาดีหูตีกုံยุคยีอันนี้อปาพ้องน้องอัดดออုံโดไนนีกုံยุโทตะเมนกองโดอีลาดอไลนาตะหยอกดอมูซูดีพ้องน้องอัดดออုံไนนีอีตะเมนมะเงดีลูแน่นแหนยุตะหยอกดอมูซูดีสร้างดีพลัดตันหูโทตะเมนไมค์โกชีกะตวาสีมีมีกะนอกกะไลมูซูดีหญ้าตะเฉ็ดติตะเพียงเห็นตะเมนโกโทอะย้ายนาเลซีอีตะเมนมะเงดีตะเมนไมค์อาหญ้ามันดีอะผิดโกตี้คงลัวแลเลเก้ตุเลเก้ตุเมียนดออหงผิ่นปี้ลีมูซูดีอုံมาถั่วยตะเมนโกဖြတ်อยู่ปี้ลีมีแท้ยิมีจีตู่၌ก้องดออตาโกเกเนยะซาปี้ดอเยต๊อกอยู่จีนดออตาตุโกยูซี้กုံดอเตป๊อกตุဖြင့်ทั้นอยู่ฤตาเมียตุโกจุยมุ้ยหลูยากะเอ็งตุตวาอีโพอคาพยาล้องดิโทตออုံ၌ยุกะซูนัทဖြစ်ฤยุกะซูนัทดิโทอะจ้องกูมีฤอีตะเมนมาอีเตจินดิอมีโกอมีปิ้วฤมะဖြစ်อภาโกอมีปิ้วฤแลมะဖြစ်စစ်စစ်အမှန်ကကာမကိုအမိပြု၍တည်ခြင်းသည်ဖြစ်၏ထိုစကားသည်မှန်၏တတဝါတို့သည်ကာမဂုံကြောင့်ဒုက္ခတိ၌လက်ဖြတ်ခြင်းအစရှိသောဆင်းရဲသို့၎င်းဒုက္ခတိ၌ငါးပါးအပြာရှိသောနှောင်ပွေခြင်းအစသည်အစရှိသည်ဖြင့်အထူးထူးအပြာပြာများစွာသောဆင်းရဲခြင်းသို့၎င်းရောက်ကုန်၏သူတစ်ပါးတို့အားတည်ခြင်းစင်ရဲ့ကိုဖြစ်စေခြင်းမြည်ဒီကိုလည်းဤလောကိနကဲ့ရဲ့အတ္တင်းတည်းအကျဉ်စနပုဂ္ဂိုလ်မိမသည်စင်ရင်ဆုံးမဤမိမအကြီးမှုသောထိုစနပုဂ္ဂိုလ်လည်းကဲ့ရဲ့အတ္တလင်းတည်းအကျဉ်တတဝါတို့သည်မိမဤအလိုတို့လိုက်ကုန်ဤထိုသူတို့ကိုလည်းကဲ့အတ္တဒါလင်းတည်းဟုဂါတာဖြင့်သုံးပါသောဂရဟဝတ္ထုတို့ကိုပြ၍တောဆောင်၌တို့သည်ကောင်းကြီးပေးကုန်၏နန္တာပံအစရှိသူဖြင့်ပူဇော်အပ်ကုန်သည်ရှိသောထိုတော်အုပ်ကိုပဲ့တင်ထပ်စီလျက်ဒိရွထုကန်တီနံတန်လံပုရိတံဂါရဝေဓိနံဒိရွထုတန်ဇနပတံယက်ထိယက်ထိတတ္တိပရိနာယိကာတေစာပိဒိတ်ကိတာတတ္တယေဣတ္တိနံဝတံကတာပူဇော်ဤကာတာဖြင့်တရားဟော၏ဘုံတော်အချင်းတို့ကလန်စူဝင်တတ်တော့ဂန္ဒီနံမြှားတိထတော့ဟုတ်လားတန်စူဝင်စူဝင်ခါလာဝီဒီနဟုတ်ကဲ့ဟုတ်ကဲ့ဟုတ်ကဲ့ရပါပြီဟုတ်ကဲ့ဟုတ်ကဲ့ရပါပြီဥဒိစရပါပြီကျေးဇူးပါဗျာနော်အဲကျွန်တော်တို့ဒီမာဒီကာရာရဲ့အဆုံးလေးပေါ့နော်အဆုံးမှာပါနေတဲ့ကာမကိုလိုက်တန်နေချိုင်အငိုင်းမိကပြတတ်ချာဆိုတဲ့အဲ့ဒီကာတာအဲ့ဒီစဲဟာလေးပေါ့လင်္ကာလေးကဆံမျက်နာ122မှာရေးကြရမယ်။သမဏတင်းနေနဲ့သမဏတင်းနေနဲ့မှာရေးကြမယ်။ကာမကိုလိုက်တနည်းချိုက်အငိုင်းမိကတည်တတ်ချာတဲ့။သမဏ122မှာဒီကာဒီလင်္ကာလေးရေးကြပါမယ်။ကာမကိုလိုက်တနည်းချိုင်အငိုင်းမိကတည်တတ်ချာဒါကတော့ကျွန်တော်တို့တော်ထဲမှာနေနေကြတမင်ကเนาะယောနာမှာနေနေတဲ့တမင်လေးကိုသဘောကျပြီးတော့အငိုင်းမိသွားတာပေါ့ဗျာเนาะအဲယောနီနာဇတ်မှာနေတဲ့မြို့တမင်เนาะယောတမင်နဲ့တောတမင်ပေါ့ဗျာเนาะမြို့တမင်နဲ့တောတမင်ဆိုတဲ့ပုံစံမျိုးပေါ့เนาะအဲတောမှာနေတဲ့တမင်ကမြို့မှာနေတဲ့တမင်နဲ့ပေါင်းတဲ့အခါမှာမြို့မှာနေတဲ့တမင်ကတော့လေတာပေါ့ဗျာเนาะအနေထားအားလုံးသိတာပေါ့เนาะကဲဒါလေးပြတာပြီးရင်အထက်ပြန်သွားပါမယ်။သမဏ118ကိုပြန်သွားပါမယ်။သမဏ118အဲ့ဒီမှာကျွန်တော်တို့ဇေတဝဏ္ဏလေးချစ်ခဲ့ပါမယ်။ဇေတဝဏ္ဏနောက်တခါပုရာဏဒုတိယကာလောတာပါလောဘဏ္ဏလေးချစ်ခဲ့မယ်။ပုရာဏဒုတိယကာပါလောဘဏ္ဏဒုတိယအကြောင်းမှာပုရာဏဒုတိယကာပါလောဘဏ္ဏအားလေးချစ်ခဲ့မယ်ပြီးရင်ကျွန်တော်တို့ဒါလေးကိုသင်္ကန်းစာကနော်ကန္တိကဇက်ကန္တိဇက်သင်္ကန်းစာကို2006ခုနှစ်မကွေးတိုင်းကမိတာပါလေသင်္ကန်းစာ2006ခုနှစ်မကွေးတိုင်းကကာကြီးဆိုတော့ငါးမှတ်ဖို့မိတာပေါ့ဗျာ2006ခုနှစ်မကွေးတိုင်းကကာကြီးငါးမှတ်ဖို့မိတာလေ
นามาโพสุเรนเนาะ6จองลောက်ยีนอศีปิเลยบ่เปียเนาะ6จองลောက်เนาะ15จองวุ่นญินลောက်ไอ้ลောက်ยีนอศีปิดิเนาะ6จองวุ่นญินลောက်ยีนวุ่นอศีปิบ่ายนามาโพสุเรนเนาะ7มาโพเมเนาะ15จองอาจารย์20นี้บาลောက်ยีบ่เปีย7มาโพเมเกเนาะเนาะအဲ့ဒါကဂန္ဒီဇက်ရဲ့အချင်းချုပ်လေးကို2006ခုနှစ်ရန်ကုန်တိုင်းရမိတာတယ်ဂန္ဒီဇက်ရဲ့အချင်းချုပ်လေးကို2006ခုနှစ်ရန်ကုန်တိုင်းရမိတာတယ်ဂန္ဒီဆိုတာကအဓိကအားဖြင့်တော့ဒါစိုးဝင်တာပေါ့ဗျာစိုးဝင်ခံရတဲ့အဲ့ပုံစံမျိုးစိုးဝင်ခံရတဲ့ဇက်ပေါ့နော်စိုးဝင်ခံရတဲ့ဇက်တမင်လေးမှာမြားနဲ့စိုးဝင်ခံရတဲ့ဇက်နော်ညာစိုးဝင်လို့ညာစိုးဝင်လို့ဒေတာလားအဲ့ပုံစံမျိုးနဲ့ဖြစ်တဲ့ဇက်ပေါ့နော်ညာစိုးဝင်ညာပြစ်ခံရတာပေါ့ဗျာအဲ့ပုံစံမျိုးဒါဒီမှာဂန္ဓိဆိုတာအဓိကကတော့စိုးဝင်တာသူ့ရဲ့တဲ့ဗျာစိုးဝင်ခြင်းအဲ့ကြတော့ကျွန်တော်တို့လေးချောင်းမြောက်မှာဘဂဝါပနာတံပိခုံဣဒ္ဓတဝောစာတွေ့လားဗျာဒီပါလေးစီအဲ့ရလေးစပြီးတော့ကွင်းပါမယ်ပနာအဲ့ဒါဘဂဝါပနာတံပိခုံတံပိခုံတံပိခုံဒါလေးပေါ့မြတ်စွာဘုရားဒီကယဟန်တင်ဒီရှင်းနဲ့လဲထုံမင်းမဘုံမီပြီးအတက်ကုံချင်းတို့ရောက်လေပြီးမိကြီးစု၌ကြက်ဖူးလေပြီးဟူထိုယဟန်ကိုမိန်တော်မူဤထီအောင်ပေါ့သုံးချောင်းမြောက်ထီအောင်အင်္ဂါရီသူပက်ကောတိထီအောင်ပေါ့လေဘဂဝါပနာတံပိခုံဣဒ္ဓတဝောစာဘေကုပုတ်ပေပြီးတွန်းဣဒံမာတုကမ္မနိဒာယဇီဝိတ္တခယံပတဝဝိတ္တစီတေသူဝိတ္တအစီတပေါ့နော်ဝိတ္တစီတေသူကင်းသောအလျံရှိကုန်သောအင်္ဂါရေသူပက်ကောတိအဲ့ဟာလေးကိုကျွန်တော်တို့2009ခုနှစ်ကရန်ကုန်တိုင်းရမိထားတယ်မြန်မာလိုမိထားတယ်ရသော်ဗျာဒီကယဟန်သင်သည်ရှင်းနာလေထုံးမင်းမကိုမြည်ပြီးအသက်ကုန်ခြင်းသို့ရောက်လေမိကြီးစုနဲ့ကြက်ဖူးလေပြီးဟုထိုယဟန်ကိုမင်းတော်မူဤဆိုတဲ့ဟောမြန်မာလိုမိတာပေါ့အဲ့ဒါပါဠိလိုစီရမှာပေါ့ဘဂဝါပနာဘုရားရှင်ဒီကနောက်2009ခုနှစ်ရန်ကုန်တိုင်းကမြန်မာလိုမိထားတယ်ဘဂဝါပနာဘုရားရှင်ဒီကတံပိခုံဘေယဟံဖျားရောက်ခံရတော့ထိုယဟန်ကိုအေဒံဣဒ္ဓတဝောစာကိုအေဒံအဝောစာပေါ့နော်အေဒံဣဒ္ဓအဝောစာလို့ဟောပြပါမယ်အေဒံဤစကားကိုအဝောစာမိန်တော်မူပြီးဘေကိုယဟန်ပုတ်ပေပြီးရှင်းတယ်လေတွန်တင်သည်ဣဒ္ဓမာတုကမ္မံဣမာတုကမ္မကိုနေတာယမိ၍ဇီဝိတ္တခယံအတက်ကုံချင်းတို့ပတ္တဝါရောက်၍ဝိတ္တစီတေတို့ဝိတ္တအစီတဝိတ္တဆိုတာကင်းတာအစီတဆိုတာကအလျံပေါ့ဗျာကင်းသောအလျံရှိကုန်သောအင်္ဂါရေတို့မိကြီးကဲတို့၌ပက်ကောကျဲ့ရပွေပက်ကောတိကျဲ့ရပြီဟူသောဣဒံဤစကားကိုအဝောစာမိန်တော်မူပြီးနော်အဝောစာမိန်တော်မူပြီးကဲအဲ့ဒီဟာလေးအားလုံးပူဇော်ကြပါမယ်ဒီရတ်တုကန်ဒီနန်တန်လန်နိစသောဤတရားဒေသနာတို့ကိုဟယ်လိုဘဂဝါပနာဆိုဘဂဝါပနာဆိုတဲ့နာပါဗျာအော် sorry sorry sir sorry ဘဂဝါပနာဖရာရှင်ဒီမှာ sorry sorry ဘဂဝါဟုတ်ကဲ့ဘဂဝါပနာဖရာရှင်ဒီကဘိက္ခုဘိက္ခုအဲအရင်တော့ကလည်းတဲ့ဒီမာတုကမ္မကိုအကြောင်းပြုပြီးတော့အမိပြုပြီးတော့တဲ့အဲကျင်းတော့အလျာရှိတော့ဆိုတာကျွန်တော်တို့မိကြီးကဟိုပါပေါ့မှာမီလီယံနေမထွက်တော့ဘူးဗျာ။မီလီယံထွက်တဲ့မိကြီးကနည်းနည်းသိပြီးတော့မိအားမပြင်းသေးဘူးပေါ့နော်။ကျွန်တော်တို့မိဒီပါတဲ့မွေးလက်ကမ္မအပေါ်မှာမိကိုတွေမီလီယံနေထွက်နေရင်အဲဟာသိအားမပြင်းသေးဘူး။အဲဟာတွေအကုန်လောင်းပြီးတော့မှမိကြီးကကြံအဲဒါပို့ပြီးတော့ပူရှင်ပြင်းတယ်ပေါ့ဗျာ။အဲပုံစံပြောချင်တာ
เอไอ้ห่าดิโอเออัจฉริยะดิญาณทั้งหลายเนี่ยต้องมาเนี่ยด้วยจอมเจ้าพระฮ้อเด้ไอ้มาออกซงเนี่ยอไปแท้มาอดีเดมกระรัตถิราชกะหิมกระราชาไอ้ตรงนี้เข้ามาจะรู้หมักให้บามั้ยอดีเดมกระรัตถิมกระตายใต้ไหนใต้เนี่ยนามเลยพอเปียมกระรัตถิราชากะหิมกระราชากะหิยาได้อยู่မျိုးมาเด้มกระราชามกระเมเนาะมกระเมมกระเมเมปิゅတဲ့အချိန်เนี่ยมกระเมဒီဘုရားရှင်ကအဲအဲပပဒပဒံပဝိသင်မိဂာနံရာနီနဲ့တက်စမ်းတယ်တောင်းချင်းရဲ့နိုင်နေကုန်ဤအတ္တိတေအော်များတော့အတ္တိတေဒီအားနေစပြီးတော့ကွင်းလိုက်ပေါ့ဗျာအဲ့အတ္တိတေကစပြီးတော့ကွင်းလိုက်အတ္တိတေမကရအတ္တိတေစပြီးတော့အောက်၃ချောင်းလေးပေါ့အတ္တိတေမကရရတ္ထေရာဇကေမကရရာဇရိဇံကာရေတိမကရဝါတိကာနံတတသမေယိမိဂာနံမဟာပရိပန္ထောဟောတိเออเรียนปัปปะตะปาระปวิตันติทีอย่างบ่ปวิตันติทีอย่างถ้าเรียน2005กูนี่2005กูนี่กะยินปีเนะก็เมียนมาโลเมิดาละกะยินปีเนะก็2005กูนี่กะยินปีเนะก็เมียนมาโลลุนเลปี้ดออคามกราตันยาละจูปีนะมกราเมนดิเมนปิอีมกราปิตุโตอีก้าวแห่ดออคาตะเมนโตหาจี้สวาดอเบรดิทีอีထိုတမင်တို့သည်တောင်ချီရင်၌နေကုန်၏။နော်တောင်ချီရင်၌နေတယ်။ပြောချင်တာကတော့ကောင်းစပါးတွေမှဲ့ပြီးရောချစ်မှာချစ်မှာပါခဲ့တဲ့ကုထုတွေကအတိုင်းပေါ့ဗျာနော်။အဲကောင်းစပါးတွေမှဲ့ပြီးဆိုရင်တမင်တွေကလည်းကောင်းစပါးတွေကိုစားတယ်။စားတဲ့အတွက်ကြောင့်လူတွေကလည်းတမင်တွေကိုပြန်ပြီးတော့ဟို၆တဲ့အနေဒါအပြင်ဖမ်းကြတယ်ပေါ့ဗျာ။အဲ့ပုံစံမျိုး။နော်ကောင်းမဲ့ခြင်းကောင်းစပါးတွေကျွန်တော်တို့အဲဆိုက်ပြုတ်ထားတဲ့အချိန်အဓိကတော့ကောင်းမဲ့တဲ့အချိန်နဲ့စပါးဆိုက်တဲ့အချိန်ကစပြီးတော့သူတို့တွေဟောဘေးအန်တွေဖြစ်တာပေါ့ဗျာလူတွေကလည်းအဲကိုဆိုင်ထားတဲ့ကောက်စပါးလေးတွေဖြည့်စီတော်မှာနှမြောတာဖြစ်တဲ့အတွက်ကြောင့်ဆောက်ကြတာပေါ့နော်အဲ့ဒီအနေထားမျိုးဖြစ်တဲ့အခါတဲ့အဲ့ဒီဟာလေး2005ခုနှစ်ကရင်ပြည်နယ်အတီးတေးလွန်လေပြည်တော်အခါမကရရတ္ထိမကရတိုင်းနိုင်ငံ၌ရာဇာကြီးရာဇကြိုမျိုး၌မကရရာဇာမကရမင်းဒီရိဇံမင်းအဖြစ်ကိုကာရေးသည့်ပြုပြီးမကရဝါတိကာနံမကရတိုင်းနေလူတို့ဤတတသမီးတတဆိုတာကကောက်စပါးပေါ့မတမရဆိုတာကအခါကာလဒီမှာတော့ကောင်းစပါးမှဲ့ရအခါ၌တဲ့မှဲ့တဲ့အချိန်ပေါ့အဲ့တော့ကျွန်တော်တို့မှဲ့တဲ့အချိန်မှမဟုတ်ပါဘူးကျွန်တော်တို့ပြိုကင်းအချိန်လဲမတမရစားမှစိုးရင်ရတာပဲเนาะနွားရီစားမှစိုးရင်ရတာပဲเนาะဖုံးလုံးချနေတဲ့အချိန်ဆိုရင်နွားစားမှစိုးရင်ရတာပဲเนาะကျွန်တော်တို့တောင်းလူသမားတွေစပါးဆက်ပြီးဆိုရင်မှဲ့တဲ့အချိန်တခုရင်စောင့်ရတာမဟုတ်ပေါ့လေကောင်းစပါးတွေစားပြီးတော့ပြိုထောင်တဲ့အချိန်ကစားပြီးတော့စောင့်ရှောက်ရတာပေါ့เนาะမိဂာနံတမင်သမင်တသမင်တို့အားမဟာပရိပန္ထောကြီးစွာသောဘေးရန်သည်ဟောဒီဖြစ်၏တေထိုသာသမင်တို့သည်အရင်ကြီးတောကပပဒပါဒံတောင်ချေရင်သပဝိတံဒီဝင်ကုန်၏နော်အဲ့ဒီအချိန်မှာဆိုရင်တောထဲမှာပဲနေကြတာပေါ့ဗျာတောင်ချေရင်မှာပဲနေကြတာနော်အဲ့ဒီဟာလေးကျွန်တော်တို့ခြေမှာပါခဲ့တဲ့ဇာတ်ကလည်းဒီတန်းလေးပဲနော်ပါတာကဲအဲ့ဒီဟာလေးအားလုံးပူဇော်ရအောင်အတီးတေလွန်လေပြီးသောအခါအတီတီလွန်လေပြီးတော့အခါမကဒရတ်ကြီးမကဒတိုင်းနိုင်ငံ၌ရာဇာကြီးလာတဲ့ကျိုးမျိုး၌မကဒရာဇာမကဒမင်းကြီးဒီနေ့ဒီနေ့ဖြစ်ကိုကာရီတီနန်နန်တိုင်းနဲ့မကဒတော်ဝတီကနေမကဒတိုင်းနိုင်ငံတို့ပဝိတံဒီဝင်ကုန်လေဒါကကျွန်တော်တို့ကောင်းစပါးမဲ့တဲ့အချိန်မှာဆိုရင်တော့တဲ့တောထဲမှာအဲတောက်တောင်မှာသွားပြီးတော့နေကြတာပေါ့ဗျာ
เนาะไอ้เดี๋ยวมามาต้อเดี๋ยวมานี่เนี่ยตะเมนตะกองอ่ะยวนามาเนี่ยตะเมนตะกองเนี่ยแหละไม่พอจริงโหปี้ๆตัวตะเมนก็ต้องเจอมาပြောကြတာကတော့ဗျာတမင်တော်ထဲမှာနေတဲ့တမင်ကယွာနာနေတဲ့တမင်နဲ့မစ်စီဖြစ်သွားတယ်ဖြစ်သွားတဲ့အချိန်မှာသူကတော်ထဲကိုမပြောင်းနိုင်တော့ဘူးပေါ့ဗျာအဲ့အဲ့ပုံစံမျိုးဖြစ်သွားတာအဲ့ဒါကျွန်တော်တို့စာမျက်နှာ139ရဲ့နော်တတိယအကြောင်းမှာအထနန္တာအာဟပေါ့အထနန္တာအာဟအဲဒါကအဲအထနန္တာအာဟတွန်ခောတိအယပပတိယောနော်ဒီအဒီအလေးပေါ့ဗျာကျွန်တော်တို့လာဤမြန်စေတီတီရဲ့ကျန်လို့ရဒီဘက်သားလင်းအဲဗေဗီယန်နဲ့ဒါတာလေးပေါ့နော်ထိုအခါတမင်မငယ်ဒီအရှင်တင်ကတောတောင်နေတမင်ဖြစ်အဲ့အထကစားပြီးတော့ကျွန်တော်တို့သုံးညောင်းမြောက်တီအောင်ပေါ့အထနံတာအာဟတွန်ခောတီအယပပတိယောမာလမီကောဂမန်ဒောစနာမတာတင်ကောသဗ္ဗတိဘေယောမာအံမေဤတတ်တေ authority တိတိအောင်ပေါ့ဗျာထိုအခါတဲ့တမင်မငယ်လေးကတော့စားချပါတယ်အရှင်တင်ငါတဲ့တောတော်မှနေတဲ့တမင်ဖြစ်တယ်တောထဲမှနေတဲ့တောချတမင်ပေါ့ဗျာရွာနီးအရက်ဆိုတာကရွှန်ရှားဝဲရှိဆိုတာကကြောက်စရာကောင်းတယ်ပေါ့ဗျာနော်ကြောက်ရွာနီးနှမ်းမှနေရတဲ့သူတို့ရဲ့အနေထားကကြောက်စရာကောင်းတယ်ဘေးဘန်းရှိတယ်ဘေးအန္တရာယ်များတယ်ပေါ့မတော်နဲ့လူတွေကယွာနီးရက်တော့မလိုက်တင်မလိုက်ပါနဲ့လို့တားတယ်ပေါ့ဗျာအမှန်တော့เนาะအဲ့လိုမျိုးအဲပြောတော့သူတို့ကယွာနီးနားမှာလူတွေအချင်းတွေကြည့်ပြီးတော့ကောက်စမားတွေစားတဲ့ခါစားရတာပေါ့မြက်တွေစားတဲ့ခါစားရတာပေါ့အဲ့လိုမျိုးလူချင်းတွေကြည့်ပြီးတော့လူရေကဲကြည့်ပြီးတော့နေရတာဖြစ်တဲ့အတွက်ကြောင့်เนาะနေရိုးထံကမလွယ်ကူဘူးเนาะအန်ရည်လည်းများတယ်ဆိုပြီးတော့သူကတော့တားတယ်ဒါပေမဲ့လေဟိုတော်သားတမင်ကြီးကเนาะအဲ့လိုမျိုးအယူမှုဖြစ်သွားတာပေါ့ဗျာနောက်ဆုံးပဲကြတော့နော်အဲအဲ့ဒီဟာလေးကိုကျွန်တော်2006ခုနှစ်သတင်းစာရေးတိုင်းကမြန်မာလိုမေးထားတယ်2006ခုနှစ်သတင်းစာရေးတိုင်းကမြန်မာလို2006ခုနှစ်သတင်းစာရေးတိုင်းကမြန်မာတော်တော်မေးတာပဲဒီဇာတ်လေးကအထဆင်းလိုက်လာရာထိုအခါ၌တဲ့နန်းထိုတောင်ချေဘွားတမင်ကိုတာထိုရွာနီးချုပ်ဆက်တမင်မာလေးဒီအာဟပြောပြီအမအရာကသာဝနံပါတ်1အရာအရှင်တွန်အရှင်ဒီကသဗ္ဗတိယောတောင်းချေဖွား၍ဘာလမီကောယွာနီးချုပ်ဆက်နားမလည်သောတမင်တမင်ဒီနော်ဘာလမီကောတဲ့နော်ကြွားယွာရဲ့အနေထားကိုနားမလည်တဲ့တမင်ဒီနော်ဟောတိနော်အတိကောနော်တွန်ခောပေါ့နော်တွန်ခောအတိနော်တွန်ခောတိကိုတွန်ခောအတိလို့ဖတ်လို့နော်အတိဖြစ်ဤသင်ကနော်ခောတိကိုခောအတိလို့ဖတ်ပေါ့နော်အရာအရှင်တွန်တီကပပတိယောတောင်းချေဖွား၍ဘာလမီကောယွာနီးချုပ်ဆက်နားမလည်တော့တမင်ဒီအတိဖြစ်၏ဂါမန်ဒောစာနာမယွာနီးချုပ်ဆက်မြည်ပြီလေတာတင်ကောတန်လျာရှိရာဤတပတိဘေယောဘေးအန္တရာယ်ရှိ၏အမေဟိငါတို့နှင့်မအောင်ထားခဲ့မယ်တတိန်အတူအဲ့မာနဲ့ authority နဲ့တွဲလိုက်မယ်မာ authority ဆင်းမလိုက်ပါနှင့်ဟုအာဟပြောပြီနော်ပြောချင်တာကတော့တောမှနေတဲ့တမင်ကတော့မှပဲနေခဲ့ကျွန်တော်တို့လည်းဒီလိုမလိုက်ခဲနဲ့ကျွန်တော်တို့ကယွာနီးချုပ်ဆက်မှနေရတာဖြစ်တဲ့အတွက်လူတွေနဲ့အတူနေရတာဖြစ်တဲ့အတွက်ကြောင့်အန္တရာယ်လည်းများတယ်เนาะအဲယုံမတန်လျာယုံမတန်လျာဘေးပြန်းရှိတယ်ပေါ့ဗျာเนาะဟိုတောထဲမှာလို့ကိုသွားရင်လည်းနေရသွားလို့မရဘူးကိုစားရင်လည်းအချိန်နေတန်းမျိုးစားလို့မရဘူးအချိန်နေကြည့်ပြီးတော့တွားရတဲ့အချိန်နေကြည့်ပြီးတော့စားရတဲ့ပုံစံမျိုးပြောတာကိုနားမထောင်ဘူးပေါ့ဗျာအဲ့ပုံစံမျိုးကဲဒါလေးအလုံးပူဇော်မယ်အထဆင်းလာလာရထိုးကား၌အထဆင်းလိုက်လာရာထိုအခါ၌နာထိုတောင်ချေဖွားတမင်ကိုသာထိုရွာနီးချုပ်ဆက်တမင်မှတမင်ပါလေးဒီအာဟာရပြီးအရှင်အရှင်အရှင်တော်ဘုရားရှင်
อันนี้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 อันนี
ေးကိုနှိမ့်ချနေတဲ့အတွက်ကြောင့်နဲ့မပြောင်းဘူးလို့ဒီလိုကလိုက်မယ်။အဲမင်းတို့တော်နေလို့ရတယ်ငါလည်းနေလို့ရတယ်ပေါ့ဆိုတဲ့ပုံစံပြီးနေပေါ့နော်။အဲမှာတဲ့မကလာတိုင်းသားတွေကတမင်တို့တောင်မှဆင်းတဲ့အခါအခုချိန်တောင်မှဆင်းလာပြီဆိုတဲ့အနေထားမျိုးပြီးတဲ့အတွက်ကြောင့်လမ်းခီးမှာတဲ့အနေမှာဖုံးလွန်အပ်တော့အုံတို့နဲ့အုံတို့ခုကခြုံပေါ့ဗျာနော်ဒီခေတ်ခေါ်ခြုံခြုံပုတ်တွေမှာနေပြီးတော့နော်တမင်တွေကိုဖမ်းတဲ့အလေးချင်းရှိတာပေါ့အဲ့တမင်နှစ်ကောင်လာတဲ့လမ်းမှာတယောက်တော့မို့ဆိုကဖုံးလွန်အပ်တော့အုံနဲ့ဆိုခြုံနိုင်ပေါ့ဗျာနော်ခြုံနေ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 ာ်သူကသူအုံလေးခွဲပြီးနေနေမှာပေါ့ဗျာအဲ့ဒီလိုစောင့်ပြီးတော့နေတဲ့အချိန်မှာတဲ့အဲတမင်မကတော့မြေတန်းလူတွေနဲ့နီးကပ်နေတဲ့အဖြစ်ကြောင့်လူနဲ့ကိုရတယ်ဒါပေမဲ့ဟိုတော်ရမှန်နေတဲ့တောတန်တောချာတမင်ကတော့မသိဘူးပေါ့ဗျာမရဘူးเนาะအဲအဲ့ပုံစံမျိုးအဲနေရာတော့သွားတဲ့အခါမှာเนาะတမင်မာလေးရလူနဲ့ရတဲ့အခါမှာအဲမိုးဆိုးနဲ့မိုးဆိုးရှိတယ်ဆိုတာသိတဲ့အတွက်ကြောင့် तू ကနောက်ခြံလိုက်တာเนาะတစ်လောက်နောက်ဆုတ်နေခဲ့တာပေါ့ဗျာအဲအဲ့ချိန်မှာဟိုတောချာတမင်ငါရှေ့ရသွားတဲ့အချိန်မိုးဆိုးကမြားတစ်ချက်ပြစ်တာနဲ့အဲ့ဒီတမင်လည်းတည်ရောပေါ့နော်ပြောနေတာကတော့အဓိကအားဖြင့်တော့လူတွေနဲ့အနိကနေတဲ့အတွေ့အကြုံဟိုတမင်မငယ်လေးကတော့လူတွေရဲ့အနေထားကိုသိတယ်လူတွေရဲ့အထာနဲ့တယ်ပေါ့ဗျာနော်ပြောမှဆိုရင်တော့ဟိုရွာနီးနားမှနေတော့ရွာရဲ့လူတွေရဲ့အနံ့ကိုလည်းသိတယ်ပေါ့နော်ဟိုတမင်ကတော့အဲ့လိုမသိတော့ဘူးပေါ့သူကအမြဲတမ်းတော်ရဲမှာပဲနေရတာဖြစ်တဲ့အတွေ့အကြုံလူတွေရဲ့အနေထားကိုလည်းမသိဘူးလူတွေရဲ့အနံ့ကိုလည်းသူမှတ်သားချခြင်းမရှိတဲ့အတွေ့အကြုံအဓိကတော့သိရတာပေါ့နော်သိရတာအဲအဲ့ဒီအချိန်မှာအဲ့ပထမမလိုက်ခဲ့ဖို့ပါလေတမင်မာလေးကတားတယ်အဲ့လိုတားရတဲ့နေမှာ तू ကလက်ခဲ့တာပေါ့နော်လက်ခဲ့တဲ့အတွေ့အကြုံ तू နောက်ဆုံးပြီးတော့တည်ရတာပေါ့နော်ဒီကံမှာမျှမှန်ပြီးတော့တည်တယ်တဲ့မျှမှန်ပြီးတော့တည်တဲ့အချိန်မှာတမင်မာကတော့အချိန်မှာအဲအပြစ်ခံရပြီဆိုမှတော့သိပြီပေါ့ဗျာဘာမှမကြည့်တော့ဘယ်နဲ့ခုံလွှားပြီးတော့ရေးလိုက်ရတဲ့နော်အဲ့အချိန်မှာအဲ့ညာမိုးဆိုးကတော့တဲ့အုံထဲကနေထွက်ပြီးတော့ခြုံညားနေထွက်ပြီးတော့ဒါလေးပေါ့ဗျာမိုးဆိုးဒီအုံမထက်ယူတမင်ကိုဖျက်ယူပြီးလည်းမိထဲယူမိကြီး၌ကောင်းသောအသားကိုกินလေနော်အဲ့မှာကောင်းတဲ့အသားတွေกินတယ်ပေါ့ဗျာစားပြီးတော့ရေတော့ယူကျွင်းကြံသောအသားတို့ကိုယူစီကုန်သောသွေးပေါတို့ဖြင့်ထမ်းယူပြီးသားမယားတို့ကိုကျွေးမွေးလျာကအိမ်တို့တွားဤအဲ့ဒီဟာလေးရကျွန်တော်စာမျက်နှာ116ရဲ့အောက်ဆုံး၄ချောင်းလေးပေါ့ဗျာစာမျက်နှာ116ရဲ့အောက်ဆုံး၄ချောင်းလေးလောက်တော့ကိုထက်ကတော့နေခမိတ်တော်ဝမိခံဩကံတိတ်တော်အကေကတော်ဝဝိတ္တစီတေသူအင်္ဂါရေသူမဓုရမန္တံပစိတ်တော်ဝခါရိတ်တော်ဝပါဏိယံပိဝိတ်တော်ဝအဝသေးတံလောဟိတဘိန္တုဟိပက္ကရံတေဟိကာဇေနာဒါယကာဇေနာအာဒါယဒါရကေတောတင်တော်ဂရံအဂမတိဒါလေးကိုကျွန်တော်တို့2009ခုနှစ်ရှမ်းပြည်နယ်မြောက်ပိုင်းကမြန်မာလိုမေးတယ်2009ခုနှစ်ရှမ်းပြည်နယ်မြောက်ပိုင်းကမြန်မာလိုမေးထားတယ်နောက်2005ခုနှစ်ကချင်ပြည်နယ်ကလည်းဒီစကားလေးကိုပဲမြန်မာလိုမေးထားတယ်2005ခုနှစ်ကချင်ပြည်နယ်2005ခုနှစ်ကချင်ပြည်နယ်ကမြန်မာလိုအဲ့တော့က2005ခုနှစ်ကပဲရှမ်းပြည်နယ်အစီပိုင်းကနော်မြန်မာလိုထပ်မေးထားသေးတယ်နော်2005ခုနှစ်ရှမ်းပြည်နယ်အစီပိုင်းကမိုးဆိုးဒီအုံမထွက်ရေဟိုမှာတော့ခြုံမထွက်ရေပေါ့ဗျာသမင်ကိုဖျက်ယူပြီးလည်းမိထက်၍မိကြီးတို့၌ကောင်းသောအသားကိုกินလည်းစားပြီးတော့ရေတော့၍ကျွင်းသောအသားတို့ကိုယူစည်းကုန်သောသေးပွားတို့ဖြင့်ထမ်းယူ၍သားမယားတို့ကိုကျွေးမွေးလိုရကအိမ်တို့တော်ဤဒီစကားလေးမိထားတာ3ဟို3နှစ်မိထားတာပေါ့ဗျာ3ချိန်မိထားတယ်လောက်တော့မုတ်ဆိုးဒီကိုထက်ကတော့ခြုံပုတ်မှဒီမှာခြုံပုတ်မှနော်ဟိုမှာတော့အုံမှလေဒီပါပဲနော်နေခမိတ်တော်ထက်၍မိကံသမင်ကိုဩကံတိတ်တော်အတွင်သားခုတ်ဖျက်၍အဲ့ဒီမိဘကတော့ပြွ့၍ဖို့၍မိဖို့ပြီးတော့ပေါ့ဗျာဝိတ္တစိတေသူနော်ဝိတ္တအစ္စိတခုနကပြောကြတော့ဝိတ္တဆိုတာကကင်းတာပေါ့အခိုးအလျံကင်းကုန်သောအင်္ဂါရေသူမိကြီးကဲတို့၌ဘဒုရမန္တန်ချိုးသောအသားကိုပစိတ်တော်ဟာကင်း၍နော်ဒီမှာတော့ကင်းတာပေါ့ဖောက်၍ပေါ့ဗျာအမှန်တော့ကင်းတာလည်းဟုတ်တယ်ဖောက်တယ်လည်းဟုတ်တယ်ပေါ့ခါရိတော်ဟာစား၍ပါဏိယံတောက်ရေကိုပြိဝိတော်ဟာတောက်၍အဝသေးတန်ကြံအသားကိုနောက်တစ်ခါဟိုနံပါတ်၁ကပက္ကရံတေဟိတဇဲဇဲယူထွက်ကုန်သော
ลอหิตะเพนตุหิตวยปอดตุฉิกုံยีเนาะตวยปอดดิเปลี่ยนเนี่ยอ้าดิอ่ะอเส้นนี่ซะรอบ่เปียเนาะคุมาลลลละติดาเนี่ยอ้าซะรอตวยปอดดิเนาะยูซีกุนน่ะบ่เปียเอเกกาเซนาดายะกาเซนะอาดายะบ่เนาะกาเซนะท่านโพภิญอาดายะท่านอยู่ยีเนาะกาเซนาดายะโหกาเซนะตะบุแล้วก็อาดายะตะบุกาเซนะท่านโพภิญอาดายะท่านอยู่ยีဒါရကေတားငယ်တမင်းငယ်တို့ကိုတောတင်တော်နှစ်သက်စီလည်းကရံအိမ်တို့အကမာတိပြန်သွားပြီ။နော်ကရံအိမ်တို့အကမာတိပြန်သွားပြီ။ကဲအဲ့ဒီဟာလေးအလုံးပူဇော်မယ်လောက်တကောမဟုတ်ဆိုသည်။လောက်တကောမဟုတ်ဆိုသည်။ကောလာကတော်သောတာကတော်ချုပ်ဖို့မှမခံမဲ့တော်ပါမဟုတ်ပါဘူးဒီမိတ္တမင်းကတမင်းကိုအောက်ကနေပြတာကျင်းတာကိုဖြည့်အက်ကဲနဲ့အက်ဒီအက်ဒီမိကတော်ပါဝိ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 တ္တိတေတုတ္တိတေတုအခေါ်အမြန်ကင်းကုန်တော်ဒါရီတင်ဒါရီတုဒီတုလာကေနာဒူလာသမန်တူတော်တာကိုအတားအတူဝါကင်းရွေးရွေးအတိတ်ဝါသိရီပါဠိယံပါဠိယံတောင်းကိုဝိတ္တိဝိတ္တဝါဒီဝိတ္တဝါတောင်းရွေးသိဝါတိယံဇာတာကိုပကန္ဒရကကန္ဒရတိဘယ်ကလေးယူထွက်ဆုံးနတ်ဖက်ယူထွက်ကုန်တော့လောကီယပြန်တွေ့ဤသေပေါ်သို့ရှိသွေပေါ်သို့ရှိကုန်ရှိဤကုန်၍နာသာနာနာသာယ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 နော်သူသားများတွေအတွေ့ထမ်းပြီးတော့နော်ချက်ဖို့နဲ့ထမ်းပြီးတော့ပြန်သွားတယ်ပေါ့ဗျာနော်အဲထမ်းမှပြန်သွားတာအဲ့ဒါတွေကိုဘုရားလောင်းကနော်အဲယောဂဇိုးနာမင်းကြီးကဖြစ်ပင်ဘဝနေကြည်ပြီးတော့နော်ထိုကဘုရားလောင်းဒီထိုတော်အုံနဲ့ယောဂဇိုးနတ်ပြီးယောဂဇိုးနတ်ဒီထိုအကြောင်းကိုမြင်ပြီးတော့ဣတမင်မိုက်ဟာဣတမင်မိုက်ရဲ့တည်ခြင်းဟာအမိကိုအမိပြုပြီးနော်သူ့အမိကြောင့်တည်တာလည်းမဟုတ်ဘူးတဲ့သူ့အဖေကြောင့်တည်တာလည်းမဟုတ်ဘူးတဲ့ဘယ်ကျင်တာကကာမကိုအမြင်ပြီးတည်ခြင်းဖြစ်ပါတယ်ဒါကာမကိုမြင်ပြီးတည်ခြင်းဆိုတဲ့ဒီမှာလည်းဒီမှာကျွန်တော်တို့ဖတ်ခဲ့တဲ့အတိုင်းပေါ့နော်အဲ့တမင်မကတော့တားတယ်ဒါပြန်လဲသူကိုယ်တိုင်ကတားစီလို့မရတာပေါ့နော်အဲသူ့ရဲ့အနေထားအဲတမင်မကသူတို့နေရတဲ့အနေထားကိုလည်းပြောပြီးတော့ပုံမှန်လည်းပြောပြီးတော့တားတယ်ဒါပြန်လဲဟိုကလက်ခဲ့တဲ့အတွေ့အကြုံအဲ့ဟာအမြင်ပြုပြီးတော့တည်တယ်ပေါ့အဲထိုစကားမှန်တဲ့တတဝါတို့ဟာတဲ့ကာမဂုဏ်ကြောင့်ဒုက္ခရိနိုင်လက်ဖြစ်ခြင်းဆိုင်ကျော်ဆင်းရဲတို့ကို၎င်းနော်အဲဒုက္ခရိဘဝရောက်တဲ့အချိန်မှာလည်းပဲတချို့လက်တွေအချက်ခံရတယ်နော်ဒုက္ခရိနိုင်ငါးပါးတရားကြီးဆိုနောက်ပေါ်ချင်းနော်အဲမကောင်းတဲ့ဘဝဟိုအပယ်ဆင်းရဲရောက်တဲ့အခါမှာလည်းပဲတဲ့အဲ့လိုမကောင်းတဲ့အနေထားမျိုးနဲ့နှောင့်ဖွဲ့တယ်ခံရတယ်အဲ့ဒီဟာလေးပေါ့နော်အဲ့ဒီဟာလေးကကျွန်တော်ဒီရဆာမှာပေါ့ထိုစကားဒီမှန်ဤတတဝါတို့သည်အင်းနာပေါ်ရံတိရံလည်းငနာလက်ဖြတ်ခြင်းအစရှိသောဒုက္ခတိတို့၎င်းကရေဟိတောဒီကအဲ့ဒီမှာကျွန်တော်တို့စာမျက်နှာ120မှာ120ရဲ့၅ကြောင်းမြောက်ပေါ့ဗျာကာမနိမိတံဟိတတာဒုက္ခတိယံတွေ့လားဗျာတွေ့ပါတယ်ဟုတ်ကဲ့အဲ့ဒီဟာလေးကစပြီးတော့ ქვენ မယ်ဗျာကွင်းပြီးတော့၃ကြောင်းမြောက်ကရေဟိတမေဝတိအောင်ပေါ့ကရေဟိတမေဝကာမနိမိတံဟိတတာဒုက္ခတိယံဟထေစေရာတိကံဒုက္ခတိယံစပင်စဝိဒဗန္ဒနာတိနာနပကာရံပင်စဆိုတာ၅ပါးဝိဒဆိုတာကအပြား၅ပါးအပြားရှိတော့ဗန္ဒနာတိဆိုတာကနှောင့်ဖွဲ့ခြင်းပေါ့နာနပကာရာထူးထူးပြားပြားပေါ့နော်ဒုက္ခံပါပုဏ္ဏတိပရိဒံမရဏဒုက္ခပါဒနံပိနာမဣမတမင်လောကေကရဟိတမေဝနော်ကရဟိတမေဝဒါလေးကိုအဲ့ကရဟိတမေဝဒီအောင်ကို2005ခုနှစ်ပဲခူးတိုင်းအစီပိုင်းကမေးထားတယ်ပါဠိလိုပေါ့ဗျာ2005ခုနှစ်ပဲခူးတိုင်းအစီပိုင်းကပါဠိဟုတ်တယ်သူတစ်ပါးတို့ဟာသိခြင်းဆင်းရဲကိုဖြစ်စေခြင်းမြည်ပြီးကိုလေတဲ့ဤလောကမှာကဲ့ရဲ့အပ်တယ်
นาะตุลบ้าดีอังเจนสาวนาบอกเนาะตุลบ้าดีตุลบ้าอันเดียดีอังจิโลเชนอะไรเลยเกย์ไทยเดียทารีบอกนั่นเป็นเกย์เชนเลยมีตัวอะไรบอกกามานิไม่ได้ที่มันอีนะกามานิไม่ได้กามาหูดอจังจังตาดาตาดาวาดูดีดูกันดีอย่างดูกันดีปุ่นไหนฮัตที่เสียดีกันฮัตท่าสุดละกันเล็บบอกนั่นเสียสุดละกันพี่ดาบอกอาลีจะสุดละสาสีดาเล็บพี่ขันยาเรียนสาดอเสียดูละกันดูกันดีเรียนสาดูกันดีปุ่นไหนกันเป็นสาวีดานะพันธ์นาดีนานะปะการันนะเป็นสาวีดาสุดละกันเล่นเนปเชนเนปเย็นบัดดูไหนลอลอบูตันซูยันเนชินฮูดออันเอาอันเพื่องามยูสีดีมาเนาะเป็นสาวีดาสุดละงาบัดดูอันเอาเพื่อเป็นนานเนาะงาเป็นสาวีดาสุดละงาบัดดูยี่ดอพนันสุดละก็พนันนาก็น้องพ่อละคุณดีมาดูแล้วเนี่ยเพื่อกูเลี้ยชิขยามเองเนี่ยเพื่อกูเลี้ยชิขยามเองยังไปดูไหนเราบุตรดันโซยันเนี่ยชิหูดอเลยอันน้องอ่ะพ่องามอยู่ที่ดีทุรุอ่ะพี่อ่ะพี่ดอทุกคนเสียดูละก็มาบุญนั่นดีเจ้าอยากกูอีกประเดี๋ยวดูละว่าดูกูมาเรียนนะทุกคนบาดเนี่ยน้องแม่น่าสุดละก็ดีที่บอกน้าทุกคนสุดละก็เสียเอาก็อุบาดน่าสุดละก็พิเศษละก็เนาะมรณะทุกข์ดิจินสิ่งเอกอุปาทานะผิดเสียดาเตยามุสิ่งเอกผิดเสียจึงมีดีมีดีกูเลยเนาะตุ้มยังโอ้เตเตผู้ยาด้วยตุ้มยังโอ้เตเล่าได้ในทางมีทางยาปีนาบ่เนาะอิมาดเมลก็อิลกานักเรียนที่ดามบีวะแก่ยทัดจะกูจังตุ้มยังเดียเมสุยเนาะแก่ยทัดเดบ่เนาะไอ้ปุ่นนี่เจ้าละนามเรนาดูเข้าบารันบีนามะดียามุสิงเยพิเศษเจมีดีกูเลยอิมาดเมนโลกอิโลกานัยกระไรดามีว่าเกิดอะไรจ้าราจิโนโลยกกระโดดนาจียาโนปอจิเปียดันเลยยามีตัวกงตินิดาวกันเนาะตินิดาวตัวเบลเดสคาลีบ่เนาะแต่เอริฮาลีอารมณ์ปูโจจามีฮิมันอีกามานิไม่ได้กามานิไม่ได้กามาหูกามาจังจังจังตัดจังตัดวารุณตุกติปงแดงปงแดงทิสิตาติกัสเอกยาเดียชินโตสิเยตุลกังเยตุลกังตุกติยินสัตตุกติปงแดงปิสาวิจารมิตรานเทนานลักษาการแห่งกาลแก่กาลแก่เป็นเพศเป็นเพศยิ่งแพ้ยิ่งแพ้จูนายลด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 ปาตะเนติธรรมาปิติยามุติยามุติสิยันติสิจิมีติภูเลอิมาตะเมโลกิอิมาตะเมโลกิโลกังมะระหิยะไตติสาจิกะยะทะดิดาลีดิเอ่อราก็เจอเราตุเมียงโกทุกข์ไปดาบ่ตุเมียงโกทีละเดทุกข์ไปเดไปเดปุคคหาเลยเด้အဲ့ဒီဟာလည်းကြေးထိုက်တယ်နောက်တော့ကဆက်ပြီးတော့တွားကြမယ်ဗျာယန္ဇနဗရံအဲ့ဒီမှာခွင့်တော့ကပရိသင်္ဃစပြီးတော့နော်ပရိသင်္ဃစပြီးတော့အောက်မှာဟိုအဲ့ရစကန်းတန်းကမေးတာကအဲ့နှစ်ခုခွပြီးတော့မေးသွားတာပေါ့နော်ပရိသင်္ဃစပြီးတော့နှစ်ကြောင်း၄ကြောင်း၅ကြောင်းထီအောင်ပေါ့ဗျာတွေ့လားဗျာဟုတ်ကဲ့ပရိသင်္ဃစပြီးတော့ပြန်ကွင်းလိုက်မယ်ဗျာပရိသင်္ဃစပြီးတော့นาเตบีกระหิตาเยวะที่อังบ่เตบีงาจองเหมี่ยวเตบีกระหิตาเยวะปริตันมรณะทุกขปาระณังปินามะอิมัตตะเมนโลกิกระหิตาเมวะยันสนะบรมตุกามาวิสาริติอนุตตะติโตเอธิปรินายะกอสนะบรอบีกระหิโตยีวะเยตัตตามตุกัมมตวะตังเกสันติติปิกระหิตายีวะกระหิตายีวะเอริที่อองบ่เปียเอริที่อองโกจินอรุ2005กูนี่สกายตันก็เลยมีทาเด2005กูนี่สกายตันก็တော့อัฐกะหาลิเวมีเยล่ะไม่รู้2จองเนี่ยเวมีเยล่ะไม่รู้เนาะไอ้หาติจาเปลี่ยนนี่มาจังแต่เนอารมณ์โหรอ2009กูนี่กยินปีเนี่ยก็เลยมีทาเด
ะท่องคนละคนเนี่ยเกยินบีเนี่ยนั่นท่องงาคนเนี่ยสกายเนี่ยอากงน่าสู้ไปดอกมาเลยบาร์เลยจ้ะเนาะคนน่าสู้ไปดอกมาเลยบาร์เนาะนั่นท่องงาคนเนี่ยสกายได้นั่นท่องคนละคนเนี่ยเกยินบีเนี่ยก็เมียนมาลูนั่นท่องชาวคนเนี่ยเอียวรีแดงก็ปาลีลูนั่นท่องชาวคนเนี่ยเอียวแดงเอร่าก็ที่เราลูยันจะน่าเป็นแดงก็ซาบีดอกมีดังบอกเลยเนาะยันจะน่าเป็นแดงยาวไปอารมณ์ยังมาเลยบาร์เนาะคนเรากระไรได้มีไว้เอากระยันจะน่าเป็นแดงนี่กระไรได้ยี่ว่าที่ยังอ่ะตัวก็ยังบินเดินเนี่ยเอายังไม่ได้รับบ่ตอนสักการณ์เนี่ยเราซื้อไม่ได้รับบ่แต่อารมณ์แบบอะไรปะเราเนาะประเด็นสามีเราเออจะเราประถมกระไรได้ยี่ว่ากับพี่ตัวอีกคนเนาะคือเอาการสามีเราพูดอะไรเนี่ยบ่ยังจะน่าเป็นแดงอาจารย์จะเนี่ยบอกกูมาดูกันบ่มาดูกันมาดีวิชาเรียนสี่ยี่นี่นู่นได้ดีสมมาเต็มใจเนาะไอ้มาตอริทาแกเมเอธิปรินายกอแม่มอู้ฉองดอแม่มอู้ของดอเลยมาฉองไม่ผิดอ่ะมันเนาะฉองอ่ะฉองดอผิดอ่ะมันฉองดอผิดอ่ะมั้ยนายกอแม่มอู้ฉองดอแม่มอู้ฉองดอตอตอนะจนะบรอเนี่ยแม่ตอจนะบรอบีโทจนะปู่กูแลกระหิดอยวะแกเยถัดดีดาเยตัดดาจนตัดวะระสีมาตุกัมมะตามาตุกัมมายวะตันอโลโดกิสันติละตวากုံอิเตปิโทตัตวะโตကိုလည်းကရဟိတာယဝကယထတိဒါဒီနော်ကယထကုံတိတာနော်အဲ့ဟာတွေရောနော်ကယထကုံတိဒါကယထတဲ့အရာ၃မျိုးပေါ်ပြန်နော်သူများအသက်ကိုဒုက္ခပေးတဲ့သူများအသက်တည်အောင်လုပ်တဲ့ပုဂ္ဂိုလ်လည်းကယထိုက်တယ်နော်အဲအမျိုးသမီးဥဆောင်ကောင်းဆောင်ပြီးတော့နေတဲ့စနေပုတ်ပေါ့နော်ရွာပေါ့ရွာကြီးဖြစ်ဖြစ်မြို့ဖြစ်ဖြစ်အဲ့ဟာလည်းကယထိုက်တယ်နောက်တကအမျိုးသမီးတွေရဲ့မတုကမာရဲ့မလိုတလိုက်တဲ့ပုံကိုလည်းဖျက်ထိုက်တယ်ဆိုပြီးတော့အဲဒါကတော့ယောဂဇိုးနတ်ကနေပြောတဲ့စကားပေါ့နော်ယောဂဇိုးနတ်ကအဲသင်္မင်းပြောတယ်သူကပေါ်ကြီးပြည့်တဲ့ဖြစ်တဲ့အတွက်ကြောင့်နော်အဲဒီသမင်းဒီသေးသွားတာကိုကြည့်ပြီးတော့နော်သူကပြောတာပေါ့နော်အဲဟုတ်ပြောချင်တာကတော့ဒီနံပါတ်၁အချက်ပေါ့နော်သမင်းမလေးကသမင်းထီးကိုတည်အောင်တော့လောက်တာမဟုတ်ဘူးဘောင်းဆိုတော့ပြောကြအောင်ဆိုရင်မုတ်ဆိုးတွေကနေပြစ်တာဟုတ်ကဲ့နော်အဲကြတော့မုတ်ဆိုးတွေကသူများအသက်ကိုတက်လိုက်တဲ့အတွေ့အကြောင်းနော်အဲ့ဒီဟာဒီကရနော်မုတ်ဆိုးတွေသူများတက်တဲ့အနေထားမျိုးကိုသူကပြောတဲ့ပုံစံမျိုးပေါ့နော်သူများတက်ကိုတက်တဲ့ပုံကိုလည်းကဲရထိုက်တယ်နော်မာတုကမဥစ္စာတွေနှုတ်တော်တွေတော့အဲ့ဒီနာကဒါတော့ကျွန်တော်တို့ဒီနေရာနဲ့အခုဇောဝတ္ထုနဲ့မဆိုင်ဘူးလို့ကျွန်တော်ထင်တယ်ပေါ့ဗျာနော်နောက်ဆုံးဟာကတော့နော်ရေတရာမာတုကမတဝတ္တံကိစ္ဆန္တိဆိုတာကသမင်ချီကသမင်မတားရတဲ့နဲ့သူလိုက်ခဲ့တာပေါ့နော်အဲ့ဒီလေကြောင့်အဲ့ဒီပုံကိုလည်းကဲရထိုက်တာပဲနော်အဲ့ဒီဒီထက်ကနေ channel ဒုတိယတတိယချက်ပေါ့နော်ဟိုဂျားရဲရဟာတော့သူကဲရထိုက်တာခုဒီဝုထုနဲ့တော့ဒိုင်ရိုက်ဆက်ဆက်မှုတော့မတွေ့ဘူးပေါ့တဲ့နော်ညတော်မေဆေကိုအဲကိုယ့်ကိုပြန်တွေးကြပေါ့တဲ့နော်အဲ့ဒီယန္တနာပဒံလေးစပြီးတော့ပူတော်ကြမယ်ယန္တနာပဒံအကျဉ်းစနပုတ်ကိုကျေးဇူးတင်ပါတယ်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 ကျေ
กันดีนะตั้งละปุริดังกันละวิดีนะนักกันละลูกอะไรนักกันละวิดีนะดีระดูดันสนาบดังยะเตทียะเตทีนักยะทาเอทีบอบยะยะเตทีบริณายิกาเอสาบิเทกิดาตัดดาเยเอทีนาวดังกะดานักเยไอฮาเลวจันโรถ้ากันนักเจ้าเนี่ยเบียบ
ันนั้นเจ้าเนี่ยเป็นเกวียนไงบ่เนี่ยแต่กันเนี่ยเจ้าเนี่ยกูจังรู้นั่นถ้าคนเนี่ยคนเดินทางไปเนี่ยมีทารีปาลีดูมีทารีทีเดียวทีเดียวทุกการที่นั่นแต่ละปุ่ยแต่ละการละวิธีนั่นทีเดียวทุกการที่นั่นแต่ละปุ่ยแต่ละการละวิธีนั่นทีเดียวทุกการที่นั่นGandhina suwen dadi tala nyasi do. No? Suwen dadi nyasi do. Nyakain thare bobya. Gandha wedi na dintan swa bipao dada. Puritan yao jya yi wa yao jya gu. Ay ma jino lu. Wa li te bimya dwa me jito. No gu le yin na gu. Yao jya yi wa yao jya gu. So bito. No wa gu. Puritan yao jya yi wa yao jya gu. Ma gu wa sin bie bo.ชาวจ้ากูยาบีลาบีอ่ะโอเคโอเคชาวจ้ากูนะดีแล้วจูเสสโอเผยดีพิสวาตกาตานัมเบอร์ดีเฉยพอเนาะตัวเนี้ยอัตเตกูตัดเตปู่กูอ่ะแหละแก้เยไทดิเสสโอเสียกาวเนจู้วินเตเตญ้าไก่ทาดิตัวเนี้ยกูปิ่นน่ะปิ่ผ่อตะดิอมูตาอะคูดีมาတော့หมกซูหูกูเนี่ยหมกซูหมกซูเนาะติเมนติเมนปิ่ตะหมกซูโหละแก้เยเสียกาวเนแก้เยไทดิบ่ถ้าอะหวานี่ยกกระซูอ่ะนี่ပြောနေเนี่ยสกาบ่เนาะทีละทุตันสนะเปรันยะเดฐิปรินายิก็ไอ้มายะเดฐิเนาะยัตถะเนาะยัตถะเอฐิคือขึ้นมาเนาะยัตถะเอฐิโกยัตถะเอฐิเนาะยัตถะอจินสนะปุญญาเอฐิเมมาติปรินายิตาข้องส่องอิตันสนะเปรันโทเมมาข้องส่องติโทสนะปุญอิวาโกบ่เนาะโกโกมาတော့วาโกโลเอ้ยยายิยอเยอมันเนาะตัวมิสิโลวาสนะปุญโกทีละทุเสสโอเผยพิสวาตกาเสสโอเผยพิสวาตกาถ้าจังเราเจอกันได้ไหมเว้ยที่อากาศดีสัตว์ดอนเนี่ยเป็นประโยชน์เสสมุดอ่ะไม่ใช่บ้าบุอะไรก็ได้สาบีเด็กีดาตาดายเอทีนังวันก็ดีการะไปได้ดอกไม่มาตอบบ่อยจริงไหมจังอ่ะเนาะดีสาจินโตดูจินดูดีเอทีนังวันไม่มาดูดูกระดานเลยตัวเจ้าของอีปีโตมาลุลายดีเท่าเดิมวัดโตตีเล่วัดโตโกเล่เทกิดาเกยแทกงซวาตะกาเนาะดาปิตะดาไอ้จาอากงอาซงอ่ะทาเกบ่เปียเนาะบ่แม่นจูโดเมกงฮ้องสิดากะอบอวะ2จองได้เว้ยสิเนาะอบอวะ2จองได้เว้ยสิเอไอ้ห่านี้อารมณ์ปูซอมเมกันดีนันสู้วินตัดบิกันดีนันสู้วินตัดบิตะลันยาชิโดตะลันยาชิโดตะลันยาชิโดมีดมีกางกางมีดมีเอาชนิดเดียวเส้นโบสถ์เนี่ยเกย์ทัดเดย์เกย์ทัดเดย์นะมีดมีเนี่ยโดนได้บีจ่อตัวเดียวปกติเกย์ทัดเดย์สูบจ่อได้ยกกระสุนหน้ากันนี่พอเดย์คาราลีบ่เนาะเปลี่ยวเดย์คาราลีสับปะรดเนี่ยขามาแต่เป็นยี่ห้อจากพี่อาการหน้าปะรดหุ่นจู่กูปะน้องลูกเดียวกูแต่ดังวิ่งกูขานิ่งวิ่งตัวยี่ห้อที่ทุกขาดงาตอนนี้นี่ตัวเต็มเพี้ยเกเรย์ยี่ห้อว่านิ่งวิ่งตัวยี่ห้อที่เนี่ยห้องอ่ะไอ้ตัวเต็มงาเต็มเงินที่เพี้ยเกเรย์บุเรกูงาพยาก็ไอ้ตรงอ่ะดอกกามกุลเนี่ยพี่กูปะพี่เตียฮอดะยกกระโดดเนี่ยพี่เคยพูดเลยဆိုပြီးတော့ဇက်ကိုပေါင်းလိုက်တာပေါ့เนาะပေါင်းပြီးတော့ဓမ္မပိစီတို့သမဏ121မှာသမဏ121မှာဒါလေးပေါ့เนาะအဲ့ယဟန်ကအဲတရားပြပြီးအဆုံးနဲ့ညင်းွေဆိုရင်သောတာပတ္တိဖွင့်တယ်သောတာပန်တော့ဖြစ်သွားပြီเนาะအဲ့မှာကျွန်တော်တို့သမဏ121အဆုံးလေးမှာသောတာပတ္တိဖလေးဆိုပြီးတော့တွေ့လာဗျာပြပါလေစီအဲ့ဒါကျွန်တော်ချိန်ခဲ့လိုက်မယ်နော်အဲ့အဲ့ဒါကျွန်တော်ချိန်ခဲ့လိုက်ပါမယ်နော်အဲ့မှာဒီနာမည်လေးကဂန္ဓိဆိုတော့ဓမ္မမိတ်ဆွေတို့ခုန
โอ้ပြောခဲ့တဲ့အတိုင်းပေါ့เนาะဂန္ဓိစတော်ကစူးဝင်တတ်တယ်เนาะစူးဝင်တတ်တယ်ဒီမှာတော့မြားပေါ့ဗျာเนาะမြားမြားဟဲ့เนาะမြားတဲ့စင်เนาะမြားတဲ့စင်ဆန်လင်းရဲ့မြားတဲ့စင်ဆိုဟလာเนาะမြားတဲ့စင်အဲ့မြားဇက်ပေါ့เนาะမြားနဲ့အပြစ်ခံရတဲ့ဇက်အဲ့ပုံနေမှာဟိုရှေးရဟာတွေကတော့ကျွန်တော်တို့ဟိုတိကြတာပေါ့ဗျာเนาะမကားဒီဝါတို့เนาะရှေးရเออชื่ออะไรเนี่ยอมนิโยธามิกาหรือว่าไอ้ห่าเนี่ยติดอ่ะเนาะคือดีกันดิษะตัวละเนี่ยเนเน่นี่โหใส่แท้มาดวามิสุรเนี่ยโหหน้าแท้มาตัวนามเเละโหลุนามเเละอกองตระวาเนี่ยนามเเละหมูเบเนี่ยเนาะสู้วินแดดเนี่ยญาเนี่ยนามเเละขึ้นนี่ล่ะเนาะอมติษะတော့เมเกดีရှိတော့เนี่ยใส่แท้มาวีวะถุยปะตามาจังหมู่กันดิโหติชาหมักแค่เมย์ဆိုရင်สู้วินแดดเนาะเอญาเนี่ยนามเเละပေါ့ติษะတော့ပါအဲ့ဒါဖြင့်ဂန္ဓိဇက်ဒီလောက်နဲ့ပြီးပါပြီเนาะကဲဟုတ်ကဲ့ပါအဲ့ဒါဆိုရင်တော့ကျွန်တော်တို့သီလဝက်က၄ခုမြောက်ဇက်ဖြစ်တယ်ဝါဒမိကဇက်အကျဉ်းချုပ်လေးကသမဏ230ပြည့်မှာရှိပါတယ်သမဏ230ပြည့်မှာရှိပါတယ်အဲ့ဒါလေးကိုကဲဒေါ်မာလာနှင်းပူဇော်ကြည့်ပါဦးဗျာကဲပါဗျာပါတမီကဆက်ခြင်းချုပ်ဆူလပိန္ဒပါတိကတိတ်တမထေဤမိဘများသည်သာဖြစ်သူအိမ်ပြန်လာအောင်ပြည်တန်ဇာမတအူဟာဥစ္စာပေး၍ဖြားယောင်းစေ၏ပြည်တန်ဇာမသည်တိတ်တမထေဆုံးခံနေကြလမ်း၌အခြေချနေထိုင်ကထိုမထေကြိုက်တတ်သောနှင်းလျာများကိုချက်၍ဘောင်းလူ၏ကျောင်းဝင်ယင်းဤပြီးချိန်တွင်ပြည်တန်ဇာမကနေမကောင်းဟန်ဆောင်ပင်ဖိတ်သည်ဖြင့်အခန်းထဲထိကြွမိရာမှအရှင်တိတ်သားသည်ပြည့်တန်စာမ၏လက်တွင်သို့တက်ဆင်းမိကလူဘဝဖြစ်မိဘယထံပြန်ရလေ၏ထိုအကြောင်းနှင့်ဆက်၍ဖျားရှင်ယတိတ်ဆက်ကိုဟောတော်မူသည်ရှေ့အခါဗာရဏတိပြည်၌ဖျားလောင်းဗြဟ္မရမင်းကြီးစိုးစံစဉ်ပင်စရသည်မင်း၏ဥယျာဉ်မူဖြစ်၏ဝါတမိကမိသောတမင်ပြန်တကောင်သည်မင်းဥယျာဉ်သို့လာရောက်ပြတ်စားလေရှိ၏မင်းကြီးကြားသည့်သောဥယျာဉ်မူအားထိုတမင်ပြန်ကိုဖမ်းပေးနိုင်စွမ်းရှိမရှိမေး၏ပြားရည်တံငယ်ရကဖမ်းပေးနိုင်ကြောင်းဥယျာဉ်မူကလျှောက်သည်ဖြင့်ဥယျာဉ်မူအားပြားရည်အားပေးသနာတော်မူစေလိုက်၏ဥယျာဉ်မူသည်တမင်ပြန်ကြက်စားရရမှမြတ်တို့ကိုပြားရည်များဖြင့်လူးကျန်လာ၏ပြားလူမြတ်များကိုစားရသောတမင်ပြန်သည်ဥယျာဉ်မူလက်မှပြားလူမြတ်များကိုယူစားသည့်အထီးရင်ပါလာ၏ဥယျာဉ်မူသည်ဥယျာဉ်ထဲ၌မင်းကြီးနန်းဆောင်အဝင်တကားဝါအထိဖြာတို့ဖြစ်ကာယံစီကလမ်းတလျှောက်ပြားလူတစ်ကိုင်းတစ်ခတ်များကိုချထားစီ၏သမင်ပြန်ကစား၍စား၍သွားရာနောက်ဆုံး၌နန်းဆောင်တကားဝါထဲသို့ဝင်မိသည်နှင့်တကားကိုပိတ်ကြကုန်၏ဟောကသမင်ပြန်သည်ကြောင်းလန့်တကြားဟိုမှဒီမှပြေး၏မင်းကြီးကထိတ်လန့်နေသောသမင်ပြန်ကိုမြင်လျင်ဤသမင်ပြန်သည်ရတတနာပေါ်ဆွဲလန့်မိ၍ဤနေရာသို့ရောက်လာရ၏လောကတွင်ရတတနာထက်ယုံနှိမ့်သောသဘောမည်သည်မရှိပါကြေတကားဟုနှလုံးသွင်း၍သမင်ပြန်ကိုပြန်လွတ်စေတော်မူသည်ဇပောင်းတော်ဥယျာဉ်မူသည်ပြည့်တန်စာမှသမင်ပြန်သည်ဆူလပိန္ဒပါတိကပါတိကထေအာရဏတိမင်းသည်ဗုဒ္ဓဖြစ်လာသည်သင်္ကန်းစာဤဇက်ကိုဖတ်ရှုရသဖြင့်အာယုံ၅ပါးတို့တွင်အရသာသည်ဓမ္မသည်ရာသတနာသည်အဆိုးဝါးဆုံးဖြစ်၏ရာသတနာကိုအလိုလိုက်မိသောတမင်ပြန်သည်ဘေးကိုမမြင်တော့ဘဲအစာကိုသာမြင်၏မာယာဉဏ်ရှိလင့်တကားအရသာ၌လောဘစိတ်ဝင်သဖြင့်ယန္တုလက်သို့ရောက်ရ၏သာသာ၌အကြိုက်မလိုက်ပဲမိမိနှင့်တင့်ဒီကိုသာအတိညာနှင့်ရှင်တတိထားပြီးစင်ခြင်းစာသုံးသင့်ပါသည်ဟုသောသင်္ကန်းစာများရရှိပါသည်ဟုတ်ကဲ့ပါကဲအစာအစာနဲ့ပတ်သက်တဲ့ဒါကဝတ္ထုလေးပေါ့နော်ဝါဒမိကဝါဒမိကဇဝါဒဝါဒဆိုတာကလေလိုပေါ့နော်လေလိုလေလိုလင်းမြန်တဲ့တမင်နော်လူစိမ့်တယောက်ကိုမြင်တာနဲ့ตัวปี้တော့ล่ะပေါ့ဗျာเนาะလေလိုပြည့်တဲ့မိကဆိုတာကတမင်ပေါ့เนาะဒီမှာတမင်ဇက်တွေကြီးတယ်เนาะဒီလောက်ကဒီလောက်ဘက်ကလေတမင်အခုဒီမှာလေလူမြင်သားနဲ့ပြည့်တဲ့တမင်ငါတဲ့သူရဲ့ဟိုရတတနာတို့ခေါ်တဲ့အစားအတော်လေးအမိပြုပြီးတော့လူတွေရဲ့လက်ထဲကိုရောက်သွားတာပေါ့ဗျာအဲ့ဒီမှာကျွန်တော်တို့သာမဏေ230ပြည့်ကကျွန်တော်တို့ဆရာတော်ရဲ့နာမည်လေးမှတ်ခဲ့မယ်ဇူလပိန္ဒပါတိကတိတ်တသူလာပိန္ဒပါတိကဒိဋ္ဌမထေရှင်းတော့ကကျွန်တော်တို့တဦးသီးသောသားတွေတဦးသောသမီးတွေပေါ့ဗျာသာသနာ့ဘောင်ဝင်ကြတယ်ဝင်ကြတဲ့ကမ္မမိဘတွေကကိုသားသမီးကိုเนาะနောက်ဆုံးပိတ်ဘာမှ
โอ้ด้าซีโลไม่ได้ด้วยจังตอนนั้นผมคงไปได้เด้เราสันดาเรียนมิวพี่อาบีจ่อน้องมาซาเฟนนี่ไรมาตอเฟนนี่ไรไม่เฟนนี่ไรไอ้ดีนี่ยานี่ยังมีอยู่ไอ้มาทาวูสุดเลยนี่ทำอยู่ดีสันดาเรียนพี่อาบีจ่อตอนนั้นผมมีบารีอย่างนี้ยาวขึ้นต้องบีจ่อวันนี้ได้อันนี้ทำมามีบารีอะไรกูเย่มิวเซอร์ติดดีกูเย่โอ้สิ่งโอซารีทั้งสาวูมิวเซอร์ติดชาวูสุดบีจ่อกูเย่ตาดมีดีอุบยังบีจ่อพระเจ้าจินยาลาบอกยาตอนนั้นผมเนี่ยนี่ไอ้บุญนั่นอยู่เนี่ยกูดีมาเนี่ยตัวยังมีบารีก็ตู้เย่ตาโรลีเปียงลาโบสุดเลยในทามิวเน่พี่ดังสามารถเดียวกูเอาสามปีไปจอดช่างสีดีไอ้มาพี่ดังสามารถก็รอสุลาปินาปาริกาที่ดามาทีท้องกันในใจยังมาแล้วมาเวตัวพี่มาสุนอ่ะที่ยังโนรียาลูกว่าตรงอ่ะพาสุใจเดชงั้นแต่ละป้องใจเดชแล้ววัสดุสุใจเดชตู้ไม่ดีอารมณ์ไม่ดีว่ะนะไม่บีบดอยังโนรีใจเด็ดเห็นเลยจีเดน้าตู้มีเลยยาวมีอ่างบ่อยาตู้มีเลยยาวก็อ่างบ่อยาไอ้ปุ่นนั่นอยู่ในให้ในเช็ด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 บีดอส่งน้องน่ะบ่เราเราเองเนี่ยแบบที่ที่ทำมีบีดอเราส่งไปจ้ะดอเด็กเรียนโอ้ตู้ก็ไม่มีอะมีเนี่ยปุ่นนั่นอยู่พี่เนี่ยในทำมามาตัวจะมาเยี่ยมมาเก่าเนี่ยอย่างสองบีดอไอ้ปุ่นนั่นอยู่รวยดับบ่น้าตู้ตู้มีเยอะรวยจ้าบ่ยาโอ้บีดอทำมาการรวยบีดอดับบ่น้าตู้ตาลีตัวว่าเดียนบีเออยาวองสุดเลยปุ่นเดียนบีเนี่ยยังรู้จักคำอ่ะเนี่ยตัวเบียกาเดียที่จะเนี่ยเสียบีเออได้เสียกูเดียนบีเออพอแล้วปุ่นไอ้มาจังรู้ได้เสียมาเลยเนี่ยจะมีเนี่ยมันเลยชิคเก้นไหมผ่านดีดีเด็กน่ารักจะมาจะเมนเลยชิคเก้นไหมจะมาจะเมนไอ้มาเต็นเซียเต็นเซียสุวรรณมันเลยชิคเก้นไหมเต็นเซียมีอุยมูเด็กน่าเต็นเซียก็มีอุยมูไอ้มาเต็นเซียอุยมูเลยชิคเก้นไหมอะไรก็ว่าดามีกามีตัวตั้มเงินเดือนได้เช็คแค่ไหนบ่ว่าดามีกามีตัวตั้มเงินเดือนนอตตั้มเงินเดือนมาจัดดาวจัดดาวอย่างเดียวจะมาบ่ยานอตตั้มดีปามเอจะมาตั้มมินีปามเอผู้หญิงมูลีปามเอตั้มเงินเดือนได้ปามบ่ข้างในก็ตั้มเงินเดือนสุดาก้าดูดีดีใจเนี่ยมีนานเนี่ยดีใจเนี่ยสุดว่าดีใจสุดเราเจ้าพูดนักบ่าวได้ไหมเนาะดีใจเนี่ยมีเนี่ยเนี่ยกูเป็นเนี่ยที่ยอมต้องมาลาเป็นเนี่ยนี่ละเนาะไอ้เราที่ยอมบ่เนาะโอ้ลับบนที่นี่บนนี่แต่ละมีนานเนี่ยแต่ดีเลยแต่เมื่อวันนี้ว่าดามีการเลี้ยงลูกเต็มยันเนี่ยแต่เมื่อวันขอรับเอาไว้อะไรมาอุ้ยมูกูเด็กนะเช่นเมื่อวันนี้ข้างงานเนี่ยกามาเนาะพี่ยี่ยามเองส่วนใหญ่ทำเป็นนั่นเองอุ้ยมูกอะไรเนาะจะยังไอ้มาแต่เมื่อวันตอนนั้นเนี่ยนี่ยารีอุ้ยยี่ดีดีเนาะว่าดีดีเมื่อวันนี้สุเนี่ยเราต้องไปจัดเอาไว้แล้วอุ้ยมูกเนี่ยเลที่ยงพี่ยี่ดูแลเนี่ยกูดองมาแต่เมื่อวันนี้สานไหนเนี่ยนี่จ้ะเดี๋ยวโอ้กบายพยาดูช่วยกองพยาดูมาเนาะคุรีดีลิแล้วเท่ามาสาจุดเด็กกันแล้วเท่าเรามาลาบิดอสาเรียปงนันยิบอเนาะยิมาลาบิดอตู้เลยว่ามันไม่รู้กูสุดาที่เดียวเดียวจ้ะน้องส่งไปโอ้แล้วเท่าเรามาลาบิดอสาลาบอเนาะคุเล่ไอ้ลูกเบียดเสียผู้หญิงมูกาแต่มาเราว่ามันไม่รู้กูบ่เปล่าเราไอ้ลูกเบียดชูดานเนี่ยจุ้ยเดียวจุ้ยเนี่ยก้าวมาบิดอเด็กกันมาตู้กันท่าเลยเล่นกันอะไรเนี่ยเรามาลาบิดอสานไหนเนี่ยนี่จ้ะนี่จ้ก็ว่าอินน่าไอ้วาลีดีปงคูรีดีเราต้องเล็ดดอเล็ดบอเขาบอกเราต้องลาบีดอดูรู้ก่อนมาแต่ผู้สวัสดีเด็กจ้าวเนาะลาซาลาบอเนาะให้บุญนำมีพิเดคามาเลยผู้หญิงบุกานบีว่าเป็นเนี่ยเราต้องกายันบีดอไอ้มาเป็นพี่เนี่ยเนี่ยขอตัวละนั่นเราชาวเรื่องยองกายันบีดอขอตัวละบอเนี่ยแต่จริงๆเราลูดาดีเย่มายาบรีเย่ทางเจ้าเทมาแต่เมียนเปลี่ยนเลยจ่ายเอาตัวเด็กในทางมีวะที่ก้าผ่านเนี่ยเลยสิย้ายเนี่ยน้องยังเกลี่ยรู้วิโรย้ายย้ายวิโรทั้งไปป้าตัวอะไรพวกนี้นะป้าตัวอะไรกันมาไอ้มาที่เรื่องไอ้เมียนี่เสียยามาไปอารมณ์นี่เป็นกายันท่าเด็กกายันที่ช่วยเด็กกันมาโอ้ตัวเรื่องมาดังมาลืมเงินพระบิดาแต่เมียนี่คุยจ้ะรอแน่นอนเลยดังมายาวลาวาลาสุบิโรเสียเมียนี่ก็เบื่อเลยปงเจนลีบอเนาะไอ้มาจะบอกเนี่ยกันมาทำไมนะเนี่ยต้องเจนเด็กทำไมจะติดไหมจะบอกเนี่ยค่ะมาอุยมูกาพี่เดินจามาเลยเนาะให้มาจีมาชิคกี้พายเนาะอุยมูกาพี่เดินจามาแต่เมียนเบียงอ่ะสุลาเป็นนาปาริกาเมทีเนาะพี่เดินจามาคุณรู้อุยมูพี่ตัวอ่ะบ่เนาะโอ้โหมันยูเดมีคุณจะรู้ยูดาพี่ตัวอ่ะบ่เนาะนะบาลานซ์จีเมียงอ่ะมีบูดาพี่ตัวอ่ะเลยแต่เมียนเบียงอ่ะสุลาเป็นนาปาริกาดีกว่าพี่เนาะรัตตนาซาเจนเนี่ยตู้เย่โอ้ไอ้ใจบ่เนาะตู้ซาเนียซาซาลีตู้ใจเด็ดเด็ดซาซาลีเนี่ยตู้เย่ลูเอเด็ดเนี่ยตุลูจีเนี่ยเนี่ยกูช่วยขอตัวได้ปงจันมีบ่เนาะวัดมีการแสดงเนาะแล้วตอนนั้นกูเสียบิบิดอไม่เอาเดินเนาะอย่าตัวยาวๆจีเนี่ยยาวๆดีไอ้เจ้าเนี่ยอ่ะ
าเดนยอร์ปิสอบันโอทูตัวจาบาจูปิสอบันโอทูปิสอบันโอทูโกจอกยันพูดเพื่อเล่าบ้างเดียนี่อะไรเดียโอเคเสียวัดอามิกาเสยาตาตนาโกสวยปีวีเมียวแตนโตเฮียตูยาวยาติเจ้าปิสุปันวิทุนั่นนี่ตะวาโตโลกากูสุมาโรมุตะโตตะปิญุยสวาพยาตินะกิรติรติหิปาปิโยอาสาชิโตกาถาปุพิงกะสาเซนอัตโตอีวาตะมิกะสะกูสาวิทิปิสิตวนจองไหจองโดไหตะเถนต้องณีโดมุเซนสุละปิณฑปาติกะไตตะมะถีโกอาจองปิวิฮ้อโรมุอิตะปิญุยสวาพยาติยาสะจูปิวิลุวนจองไหตะเถนต้องณีโรมุโตคาเนี่ยสวัสดิ์ตัวสิ่งสิ่งที่ตัวตัดที่ตาพี่ตัวติดตาตุเงี้ยตีตันนี่ตันนัยบุลูวงจังโตตัวสวายีพยาธิยารูนายาเลตัวยังให้พี่ลุยยากามยังให้พี่กูจังไม่บีมีบาดูดีคุณมาพี่อัดดีอีพี่จังพยาเปโรมูอัดดีชีตัวรัฐบาลมาที่เกตุคนนี้อาหารกูเช็ดตะเพียงมีบาดูกูคุณพี่สิวิพยาแทนนายยังให้พี่กูจังไม่บีเมสวาพยาธิติตาตะทีตากูยะหันปิฤวิลาควยปัลลุวิลุวะโรงบากูสอกติฤวิตาวุฒิปีนะไอ้อสินอตัยซ้องแข่งตวาเลยกาลากูปาติกะติตามะทีหุก้องเปลี่ยนเปลี่ยนไหนลาปิวงเกตุพยาตาตนาโร၌โจโซถิญชาอิทุยติตามะติวิบาตุติอิอจินวิสาทสาโกติโทวิสาสิญวิสาทสาโกยรณาปันตอง၌เทยฤยิน၌ทาฤตบากုံโตนักขัตตะเปนตุ၌งาตุตาติวิสาทสาภิสิญเยกวยตะเปนกสาอิทุตยอกตีโตงาตุตาโกยะหันโกรมะอยู่ฤตาวิฐิปีโตตวาอิโทงารุตาติยะคุอคาอเภ၌นิไทเล่มีนิไทเล่มีอเภ၌ยะเล่มีหูสุ่ยงูจ้วยมีตันกุอิโทอคาตะยอกโตปิตะสามะติโทเอ็งโตตวายฤงูจ้วยมีตันโตตะเทมะกูเมญละตอชิมะอเภจ้องงูตะนีหูเมอิตะเทมะติโทจ้องกูจาอิชิมะอะชินตาติอเภกูไจตะตะนีหูเมอิอิมีโตอิมีโตอสาอาหารกูไจตะอิหูตะเทมะสุอิရှင်မဤအိမ်၌အလုံးစုံသောဥစ္စာကိုအကျွန်ုပ်အားအရှင်တို့သည်ပေးကုန်ညာအံ့အရှင်သားကိုအကျွန်ုပ်ဆောင်ချီအံ့ဟုပိသာမကဆို၏ကောင်းကြီးဟုဝန်ခံ၍ရိခာပေး၍တထေးမသည်ညာစွာသောအချမ်းရံဖြင့်ပိသာမကိုရှင်မတွားပါချေရှင်မအစွမ်းဖြင့်ငါသားကိုဆောင်ပါချေဟုဆိုလိုက်၏ပိသာမသည်လည်းပေါင်းချုပ်စည်းလျက်သာဝတိပြည်သို့တွား၍မထေ၏ဆုံးခံလမ်း၌နေရာအိမ်ကိုယူ၍တထေးအိမ်မှလာကုံသောသူတို့ကိုမထေအားမမြင်စေပဲမိမိအချံရံဖြင့်သာချံရံစီလျက်ဆုံးခံဝင်သောမထေအားလက်ဦးစွာတစ်ချင်းချို့သောဇာကုကို၎င်းအဟအရအတာနှင့်ပြည့်စုံသောစွမ်းကို၎င်းရတတနာဖြင့်နှောင့်ဖွဲ၍အစဉ်သဖြင့်အိမ်၌နေစီလျက်ဆုံးကိုလှူလက်သောမိမိအလိုသို့လိုက်ပြီးအဖြစ်ကိုတည်၍နာဟန်ပြုလျက်အိမ်တွင်း၌အိတ်၏မထေတီလည်းဆုံးခံသောအခါအိစဉ်အတိုင်းဆုံးခံတိုင်းထိုအိမ်တကားဝသို့ရောက်၏ဤတစားမ၏အလုတ်ကျွေးဖြစ်သောသူသည်မထေဤတပိတ်ကိုယူ၍မထေကိုအိမ်၌နေစေ၏မထေသည်သတင်းသည်မကအဘေမာနီးဟုမိ၏အရှင်ဖျားသတင်းသည်မသည်မချမ်းမမာနာသည်ဖြစ်၍အရှင်ဖျားတို့ကိုဖူးမြော်လိုပါတည်းဟုလျှောက်၏မထေသည်ရတတနာဖြင့်ဖွဲ့အပ်သည်ဖြစ်၍မိမိသောတီတော်ဝိကူဖြတ်၍မိမိလာတော့အကြောင်းကိုပြောဆို၍မထေအားဖျားရောင်း၍ရတတနာဖြင့်နှောင်ခွဲလျက်လူဖက်စီ၍မိမိအလိုသို့လိုက်စီပြီးညာစွာသောအချွေရန်ဖြင့်ရာစကြူပြီတို့ပါနှင့်တွား၏ထိုအကြောင်းသည်ထင်ရှားစွာဖြစ်၏ဂဟန်တို့သည်တရားသဘေ၌စီဝေးကုန်လျက်ဇူလပိန္ဒပါတိကတိတ်တမထေကိုတယောက်သောပိစာမသည်ရတတနာဖြင့်နှောင်ခွဲလျက်ယူ၍တွားတတ်ဟုစကားကိုဖြစ်စေကုန်၏တပ်ပိညုမြတ်စွာဘုရားသည်တရားသဘင်ကိုကြွတော်မူ၍တစားစင်အပ်တော်တရားဟောပလင်၌ဤတော်မူ၍ဂဟန်တို့ယခုအခါအဘေစကားဖြင့်စီဝေးကုန်သည်ဟုဤတော်မူ၏ဂဟန်တို့သည်
ทูจังฟูจ้าเช่ากูอีฮันดูตะกูบัวในตาลีทูยฮันดีรัตตนาพิน้องพวยอัตติพิวิทูปิสามัยอลูตุไลติมโหติเช่นไหนเลยทูปิสามัยอลูตุไลปุตันเนกตีหูไม่โดมุลีกูสังลมุสิวตุนุลีโตอักาฟาณทีกินได้เพียงแต่เมื่อที่เมื่อพูดถึงสิ่งที่ยามีตัวอุ่นสั่งดีสิทุกข้าทุกข์ตัวว่าจะมีการทำเพียงอุ่นดูแลได้ยังโอเคโอเคยาวอีกแล้วโอเคว่าในวัตถุที่ทำได้บ้างที่สุดบางวัตถุยังต่อจากที่สุดบางวัตถุสามารถจะรู้เนี่ยเนี่ยเนี่ยเสร็จตัวมาจีจ้าบ้างไหมสามารถเนี่ยเนี่ยเสร็จตัวเดี๋ยวเราก็เรียนเดี๋ยวทำเลยเนาะโอเคเกี่ยวกับเรื่องอะไรวาดามิกาเซ่เด็กให้จารีวูอันเดียจีนีบอกเนาะอันเดียจีนีดีดีอันเดียอันเดียจีนีเว่ในท้องชาวคนเดียวในเดียมีอะไรในท้องชาวเดียวในใจอะไรก็เดียจีนจะคุยมีอะไรนักบิสโอบันจีนจบเนาะบิสโอบันวัตถุจีนจบกูคุยมีอะไรในท้องชาวคนเดียวมันเรียบเลยถ้าชาวคุณเนี่ยกล่าวไม่ได้เลยมันเรื่องใดอ่ะตัวเราพิสูจน์บางจริงจบก่อนนะพิสูจน์บางจริงจบจะเราคู่ดีสุราเป็นอาบาริกาติดตามมาทีเอจังเลยอยู่เยอะหัวเปล่านักพูดเราเป็นผู้พิสูจน์ได้หาดีเยี่ยมอ่ะไอ้เราดีพิสูจน์บางจริงโอ้ถ้าชาวคุณเนี่ยกล่าวไม่ได้เลยเดี๋ยวตรงว่าจริงโอ้ถ้าชาวคุณเนี่ยเป็นนายเดียร์ไม่ได้เลยเราเป็นงั้นจะบอกเปล่าเป็นงั้นจะเราไม่ให้ไม่ได้เลยเปล่าเป็นงั้นจะถ้าชาวคุณเนี่ยคุณเนี่ยประกอบได้อันหนาไปถ้าไม่สะดวกจะทำอะไรดอกนั่นท่องคนเนี่ยคนนี้ประกอบได้อันหนาวไปนั่นท่องชาวคนนี้เสียงดีเนี่ยเหนียวไปนั่นท่องชาวเสียงดีเนี่ยเหนียวไปนั่นท่องงาคนนี้กระยาบีเนี่ยนั่นท่องงาคนนี้กระยาบีเนี่ยไม่มีโน้ตเยอะอ่ะเปล่านั่นท่องงาคนนี้กระยาบีเนี่ยนั่นเด็กนั่นท่องงาคนนี้ประกอบได้อันเสียไปนั่นท่องงาคนนี้ตะโกดันเอชีไปงาข้าวิสุดตัวงามมาพูดไม่ได้หมดเลยตะโกดันเอชีไปแล้วนั่นท่องงาคนนี้เชียงบีเนี่ยจองไปย้ายไม่ได้เป็นงาสาวเลยตัวโอ้อาซาต้องเนี่ยประเดี๋ยวบอกเนาะซาต้องประเดี๋ยววูดูลีสุดหรอกท่องงาคนนี้เชียงบีเนี่ยจองไปฮัลโหลค่ะนั่นท่องงาคนนี้ก็ไปเชียงบีเนี่ยเอชีไปงาไม่ได้เลยนั่นท่องงาเชียงบีเนี่ยเอชีไปงาข้าวิสุดงามมาเดินบอกเลยนางงามแต่ถ้าเราการนั่งท่องงานกูเนี่ยก็ไปยังไทยบีเนี่ยก็การที่สุดจะไม่ได้จะงามแต่งามไม่ได้แต่เงินจารีบุเบ่ท่องงานกูเนี่ยยังไทยบีเนี่ยก็การที่สุดจะไม่ได้เลยงามแต่ไม่ได้ว่าถ้าเราการนั่งท่องงานกูเนี่ยก็ไปเอียวดังไม่ได้เลยเสียมแต่นั่งท่องงานเอียวดีก็เสียมแต่เจ้าบีดอจีโน่สิบเจ้าแม่เงินจารีไม่ได้แล้วก็นั่งท่องคนเด็กคนเนี่ยประกอบได้แนวไปงานเลยไม่ได้เลยนั่นท่องชาวคนนี้เสียงดีเนี่ยมีอะไรงานเลยไม่ได้เลยนั่นท่องงานคนนี้ประกอบได้เอชีไปงานเลยข้าวิสุบิจงามมาผู้ไม่ได้เลยนั่นท่องงานคนนี้เสียงดีเนี่ยจำไม่งานเลยไม่ได้เลยแล้วนั่นท่องงานคนนี้เสียงดีเนี่ยเอชีไปงานเลยงามมาผู้ไม่ได้เลยท่องงานคนนี้ยังใครบีเนี่ยงานเลยการิสุบิจงามมาผู้ไม่ได้นั่นท่องงานคนนี้ยาวยาวเซมมาผู้ไม่ได้ป่ะเปล่าแล้วแต่เป็นงั้นจ้ะเป็นงั้นเลยประเดี๋ยวจ้ะแล้วแต่หน้าป่ะเปล่าเดี๋ยวสาวต้องเนี่ยประเดี๋ยวโอ้ดอกข้าวยาวอะไรปกติเปล่าเนาะดอกข้าวยาวอะไรปกติมาที่ตะเมียนเดียนี่ก็เราดอกข้าวยาวอะไรวะเนาะเปล่าทำไมเนี่ยเรา
เอซามะนา123มาฌีดาวะณีฉิกะเมฌีดาวะณีอะละกาสุระเปนดะปาติกะไตตะฌีดันลีฉิกะเมดีเตียฮ้อดากาฌีดวนจ้องหนอมาฮ้อเดสุระเปนดะปาติกะไตตะมะเทโวจ้องปิปิยอฮ้อดาบ่อအဲ့ဒီမှာဒါပဲမြက်လေတဲ့သူယဟန်ဟိုသုလပိဏပါတိကဒိဋ္ဌမတေရဲ့သူရဲ့ဟိုဟာကဇာတိယဟိုပေါ့ဗျာယာဇဂဟံဝေလူဝင်နေကျွန်တော်ချက်ခဲ့မယ်ယာဇဂျိုပြီပေါ့နော်သူရဲ့ဇာတိယွာကယာဇဂျိုယာဇီယိုမျိုးကယာဇီယိုမျိုးသားပေါ့ဗျာခနဲ့ဖျားနဲ့လိုက်ပြီးတော့ဇီတုံကျောင်းတော်မှာရောက်လာတာပေါ့ယာဇဂေဝေလူဝင်နေအဲ့မှာချက်ခဲ့မယ်ဝေလူဝင်နေဝိဟာရံတော်တေတာကုမာရောနာမအဲ့မှာကျွန်တော်ချက်ခဲ့မယ်ရတဲ့ဂျိုပြည်ရဲ့ဝေလူဝန်ကျောင်းတော်မှာနေတဲ့ချင်းတဲ့တိတ္တကုမာရကရမ်းမဖြစ်သေးဘူးပေါ့ဗျာနော်တိတ္တကုမာရတိတ္တမင်းသားလေးပေါ့တိတ္တလူလင်လေးပေါ့ဗျာအဲ့ဒီဟာလေးကတဲ့ဘုရားတရားနာပြီးတဲ့အခါမှာသူကရမ်းဝှချင်တာပေါ့ကျွန်တော်ခုနပြောခဲ့တဲ့အရင်ကပြောခဲ့တဲ့အတိုင်းရမ်းဝှချင်တော့သူ့ရဲ့မိဘနှစ်ပါးမှာတဝူဇီယောသားဖြစ်တာဖြစ်တဲ့အတကြောင်ဒီသားလေးကိုပဲအရေးကြီးကြီးနေရတာဖြစ်တဲ့အတကြောင်ရမ်းဝှခွင့်မပေးဘူးပေါ့မပေးတဲ့အခါမှာတဲ့ရထပါလာမတိလူဆိုတော့ခုနရခုနလီအစာမစားပဲနဲ့နော်ဆန္ဒကြတာပေါ့ဗျာနော်သမစားပဲနဲ့အဲ့လိုပုံစံဆန္ဒတက်တဲ့အခါနောက်ဆုံးပဲကျတော့သူကလေးအသက်တွေမှာဆိုးတဲ့အတွက်ကြောင့်ဩရန်ဘွားတာနာဘွားမှာနေရင်သူတို့အတွေ့လို့ရသေးတယ်အသက်တွေဆိုရင်နောင်ဘဝဆိုတာဘာမှတူလို့မရတော့ဘူးဆိုတဲ့အနေထားမျိုးနဲ့သူကလေးသူသားလေးကိုရန်ပြုခွင့်တောင်းလိုက်တာပေါ့ရန်ပြုခွင့်ပေးတာပေါ့ဗျာပေးတဲ့အခါမှာမြတ်စွာဘုရားနောက်လိုက်သွားလိုက်သွားပြီးတော့အဲစေနသုလပိဏပါရိကဒိဋ္ဌမတိဆိုတာသူကပိဏဘတ်တူတင်ဆောက်နေတာပေါ့ဗျာနော်ပင်တပတ်တူတင်ဆောက်တယ်ကျွန်တော်တူတင်စတုံးမာတွေကနော်ပင်တပတ်တူတင်အိမ်စင်ဖဲ့လဲပြီးတော့ဆောင်းငန်းစားတာပေါ့ဗျာနော်ဆောင်းငန်းစားတယ်ဆောင်းအိမ်ထဲကိုမဝင်ဘူးအိမ်စင်ဖဲ့လဲပြီးတော့သွားတယ်ပေါ့အဲ့တူတင်ဆောက်တည်တယ်တဲ့အဲရပြီနော်ဟောဘက်သွားကြမယ်ဟောဘက်သွားကြမယ်ဆိုတော့အဲဒီပြစ္ဆုတ်ပံပြစ္ဆုတ်ပံဝတ္ထုမှာအဓိကဒီမှာမေးထားတာမေးခွန်းကမရှိသေးပါဘူးဟောနောက်ပိုင်းလေးပဲရှိတာသမဏ125မှာသမဏ125ရဲ့အစအဦးဆုံးစပြီးတော့ကြီးမယ်ဆိုရင်တစ်ကြောင်းနှစ်ကြောင်းသုံးကြောင်းလေးကြောင်းငါးကြောင်းခြောက်ကြောင်းခုနှစ်ကြောင်းဆစ်ကြောင်းမြောက်မှာဆစ်ကြောင်းမြောက်သောရတတနာယပတ်တော်အတ္တနောဝေတအဝေတတမာဒနံဝေတတမာဒနံဗိန္ဒိတဝါတတအနိဗ္ဗာန်ဌာနံပါဝိတိတွေ့လားဗျာတွေ့ပါတယ်အဲဒီဘေးမှာလားဆရာဒါလေးပေါ့နော်เซเปกเปมาละเสียตําแหน่ง125กา2จอง4จอง6จอง8จองเหมี่ยวมาต่อรัตตะตนายะถูกล่ะครับถูกไว้เสียดาดาลีปอเนาะโทมเทติรัตตะตนาเพียงพั่วยะดีทีมิมิสอดดีตัวผู้กูเพ็ดอยู่ปิฎันสามะเอยาอยัดโตวินลีเนาะก็จินน่ะก็တော့เปนัปปาติกาเตตะมะดีตัวသူရဲ့ဒုတင်ကိုဖြတ်သွားတာပေါ့နော်ဒုတင်ကအိမ်ထဲကိုမဝင်ဘူးအိမ်စင်နဲ့လည်းပြီးတော့ဒီအိမ်ပြီးဒီအိမ်ဒီအိမ်ပြီးတဲ့အစင်တိုင်းဆောင်ခံသွားမှာပေါ့ဗျာဆောင်ခံသွားပြီးတော့အိမ်စင်အလုံးကုန်ပြီဆိုမှကိုเจ้าကိုပြန်မှာဟိုဒီမှာကြတော့တဲ့တောထိုစိန်နာသုလပိဏပါတိကဒိဋ္ဌမထေတိရတတနာယရတတနာဤဘတ်တော်အနောင်ဖွဲ့ခံရ၍အတ္တနောမိမိသည်ဝတ္တအဝတ္တသမာဒနာဝတ္တဆိုတာကစောက်ရတော့အကျင့်သမာဒနာဆိုတာကလမ်းစဉ်ပေါ့ဗျာစောက်ရတော့ကျင့်ဟုတ်သတိရသောဝတ်အကျင့်ကိုဗေနိတဝါဖောက်ဖြဲ့၍တတ္တထိုပြိတ္တဇာမာဤနိဗ္ဗာန်ဌာနအိမ်ခံအတွင်သို့အိမ်ခံအတွင်သို့ပါဝိသည်ဝင်သွားပြီဒါလေးကိုကျွန်တော်တို့2009ခုနှစ်ရန်ကုန်တိုင်းကမြန်မာလိုမိထားတယ်2009ခုနှစ်ရန်ကုန်တိုင်းကမြန်မာလိုမိတယ်သူကအိမ်စင်လှည့်တယ်ပေါ့ဗျာနာပိဏပါဒကတိတ္တဆိုတာအိမ်စင်လှည့်တယ်တိမ်ပြီးတိမ်ပေါ့ဗျာဒီရင်ဝင်ပြီးအထက်ကိုဝင်မထိုင်ဘူးပုံစံကတော့နော်လမ်းမှာပဲကျွန်တော်တို့ဟိုဘုံလောင်းတိုးတဲ့ပုံစံမျိုးပေါ့နော်ဘုံလောင်းတိုးတယ်လို့ခေါ်တာပေါ့နော်အဲအိမ်ထဲကိုဝင်မထိုင်ဘူးဒါပေမဲ့လည်းသူ့အမြဲတမ်းလောင်းနေကြမြို့သမီးကကျက်မရေးမကောင်းဘူးဆိုတော့အဲမှာသူကတနာပြီးတော့အထဲကိုဝင်လိုက်တာပေါ့ဗျာအဲပုံစံမျိုးတော့ရတတနာယဘတ်တော်အတ္တနောဝတ်အဝတ္တသမာဒနံဘိနိတဝါတတနိဗ္ဗာန်ဌာနပါဝုတိ2009ခုနှစ်ရန်ကုန်တိုင်းကမြန်မာလိုမိထားတယ်အဲအဲ့ဒါဒီအားလုံးပူဇော်ကြမယ်
โอ้กุศลปิณฑปาติกะกุศลปิณฑปาติกะปิฏฐิตาทีวีตถาตัญญายะตถาตัญญาอิโกทันทีโนทังเวกายาวิอัตโนมิมิตัตมาดาพุทธะตมาดาเนสัพพะทังตังเอโรปิอัตโตจิงโกวิจิงโกเป็นเตโกยัตถาตัตตาสามาปุญญะสามาอิปันนะทังเนทังติคันดินดูอาวิปาวิติตวาบีปาวิติဝင်သွားပြီဒါသူစောက်တည်တဲ့ပုဂ္ဂိုလ်ဖြစ်ပြီးတော့ဝင်သွားတာပေါ့အဓိကအရင်တော့သူရတ္တတနာသူမြဲတမ်းသူကြိုက်တဲ့ခြင်းလေးတွေလောင်းနေတာဆိုတော့အနေထားမျိုးနဲ့ခင်တွယ်ပြီးတော့ဝင်သွားတဲ့အခါမှာတဲ့သူရဲ့မိခင်သူရဲ့မိဘတွေရဲ့အလိုအတိုင်းဖြစ်သွားတာပေါ့ကြာနောက်ဆုံးမြေတော့လှုပ်ထွက်ပြီးတော့ပြန်သွားတယ်ဆိုတဲ့ပုံစံမျိုးပေါ့နော်အမပရိဝါရိနာချံရံပြင်းနဲ့မြေပတ်စီလေးရဲ့ဆက်တော့အချွေရံရာရာဇီကိုပြီးတော့ပြန်သွားတယ်နော်တာဝတိပြည်မှာနော်လာပြီးတော့ဆွမ်းခံတဲ့အချိန်မှာလာပြီးတော့သူကဆွမ်းခံအိမ်စင်ကိုပဲအိမ်ငှားပြီးတော့ပေါ့ဗျာနော်အိမ်ငှားပြီးတော့လာပြီးတော့အဲရံတော့ကြိုက်တတ်တဲ့အစားအစာတွေနဲ့ဖြာရောင်းပြီးတော့အဲ့လိုမျိုးပြန်ပါသွားတာပေါ့နော်အမဇလပိဏပရိကတဲ့တရားတော်မှာမြတ်စွာဘုရားကအဲဒီကြောင့်မေးတဲ့အခါမှာအဲပြန်ပြီးတော့ဟောတဲ့အခန်းလေးပေါ့အဲ့ဒါကကျွန်တော်တို့အတေဝတ္ထုပေါ့နော်ကဲအတေဝတ္ထုကိုအတေဝတ္ထုကိုကဲဥဒဝင်းမြင်လားဗျဟုတ်ကဲ့ဆရာဟုတ်ကဲ့ပါဗျပူဇော်လက်ပါအောင်ဗျအတေဝတ္ထုလောလေပြီးတော့အခါဘာနတိပြိ၌ဓမ္မဒမင်းတိမေပြုတိရှိသောသင်္ဆေယမီသောဥယျာဉ်သောရှိ၏သောကဟူသောဝတ္တမီကတမေပြန်သည်သူဥယျာဉ်သို့လာလံ၍သင်္ဆေယကိုမြင်လန့်တော်ပြီသင်္ဆေယတိလည်းဝတ္တမီကလာသည်ကိုချဲ့ချောက်၍မနေဝတ္တမီကသည်ကြဲကြဲလာ၍ဥယျာဉ်၌ပင်ကျဆ၏ဥယျာဉ်သောသည်ဥယျာဉ်မှတူတူပြပြများကုန်သောပန်းတတိတို့ကိုယူ၍နေတိုင်းနေတိုင်းမဲအဆက်ဤကွက်ကဒီနေ့တနေ့ဥယျာဉ်ဆောင်ကိုအချင်းဥယျာဉ်ဆောင်ဥယျာဉ်နဲ့အစတို့ကူတော့အံပွက်တရေကိုမြင်ရတလို့မင်းတီမေးဤရှင်မင်းကြီးတပေါ့ကိုကမမြင်ရဝတ္တမီကတကောက်ပြီးသူကလလိုင်းနေကျက်စားတီကိုမြင်ရဤဥယျာဉ်ဆောင်ဒီရှောက်ဤထိုဝတ္တမီကကိုတင်ဖတ်နိုင်အလိုဥမေးဤရှင်မင်းကြီးအတန်ငယ်သောကျောင်းကိုရောက်မူကနတ်တော်တွင်သူပြိနေပါဤကိုရှောက်ပြီးမင်းသည်ဥယျာဉ်ဆောင်အားပြောက်ကိုသိစေ၏ဥယျာဉ်ဆောင်သည်ပြောက်ကိုယူ၍ဥယျာဉ်သို့ရောက်လေဝတ္တမီကအေးကျက်စားရအရဏအစ်တို့ကိုပြဖြစ်လူရေပုတ်အောင်လေးနေ၏တမင်သည်လှလန်း၍ပြန်လူမြတ်တို့ကိုဆက်လက်ဆက်ရသောလောတတနာဖြင့်နောက်ခွဲအယကတရားတော်သို့မတော်မူ၏ဥယျာဉ်သို့တလျေလာ၏ဥယျာဉ်ဆောင်သည်တမင်၏ပြလူမြတ်တို့၌တမင်သောအဖြစ်ကိုသိပြီးအစဉ်တစ်ပြေမိမိကိုယ်ကိုပြ၏တမင်သည်ဥယျာဉ်ဆောင်ကိုမြင်လျက်အကျဉ်သုံးကျဉ်ပြည်လျက်အဖတ်တလဲလဲငြိယလန့်သောအကြောင်းဝင်ချစ်သူရောက်၍အစဉ်တစ်ပြေဥယျာဉ်ဆောင်အပြင်လက်၌တတအကုံသောမြတ်တို့ကိုစား၏ဥယျာဉ်ဆောင်သည်ထိုတမင်၏အကြောင်းဝင်ချစ်သူရောက်သောဖြစ်ကိုသိ၍မိအိမ်တောက်ဤကိုကြာတို့ပြေကာစီဤထိုထိုရက်၌ပုခင်းကိုထုချာသူ၍ချာစီတည်းပြခုကိုအခုံနဲ့လွယ်၍မြစ်စီတို့ကိုလက်ကတည်ရထား၍ပြလူမြင့်တို့ကိုတမင်ဤချိန်မှကျဲလျေမိအိမ်တဲတို့လျေရောက်ဤတမင်သည်အိမ်တဲတို့ဝင်ပြီးတော့တကားကိုပိတ်ကုပ်ဤတမင်သည်လူတို့ကိုမြင်၍တုန်လုံးလျေသေပေးမှကြောက်၍နန်းတွင်မင်းရင်ပြန်၌ပူမအီမပြေဤမင်းသည်ကြက်သက်မှဆက်သက်၍တုန်လုံးတော်သူတမင်ကိုမြင်လန့်တော့ဝတ္တမီကတမင်သည်ကလူတို့ကိုမြင်ရရက်တို့ခဏခဏရေးမလားထဲလိုက်ရအရတ်တို့အသက်ပတ်လုံးမလားစီဖြစ်၏ဤသူတို့ဘောရှိတော်တော်ကိုမြည်တော်ဝတ္တမိကတမင်တိရတ္တနာတိနောက်ဖတ်အပ်သည်ဖြစ်၏ယခုအခါသုတေတဘောရှိတော်ဤရတ်တို့ရောက်လာ၏အချင်းတို့လောက၌ဝတ္တနာအထုတဖြစ်ရုံမတော်တော်မြည်သည်မရှိတကားဟုလည်းလို့သိ၏နာကိလတိဝတ္တိပပိယောအဝတိဝတတဝိဟိဝဝတ္တမိကံကရဏနိတိတံဝတ္တမနိတိလဟိဟိတတိဟိပိစေယောဟုသောဤကထာဖြင့်ယောဟောချင်းကိုဖြစ်စီ
บอชินดูโลเกลกะไนปะติหิวิสาไสมาเจวะวิญญะจิเจวะวิญญะจิติอังกุโตอชูจิสัชชิกุโตรัตตาดูไนตัสโสตะกุโตโลภะดูอะปะปิยออชูติภิยมมาตอตะโพตินะอัตถิกุละมะสีละวัตตนาวัตตนาติอวะอวะติวิหะเนยาดูไนตัสโสกุตะโตรัพพะตุอัพไนรัพพะตุอัพละกาตัตโตวิหิวะชวีเขปโดไนตัสโสตะกุโตรัพพะตุอัพละกาปัพพัตตะละกีระสัตติยาอสัพพะโตอสัพพะเตภิโลยิยมมตตะโบอฉินโตตุมิตินโตติรัตตานังอชูจิสัชชิกุโตรัตตาดูไนตัสโสตะกุโตรัพพะตุอิปัพปิยะบาวะโรติยายมติอิอภิโกตถะชุจะกौโลกานัตติกานะนิติตังกานะนิติตังโตชงโกมิตะตောวัตมิกะวัตมิกะตะเมงโกเอเสโยเอเสยะตะมิสีตอุเยสอกติรเตหิรัตตาโตเปปะแตนิมิโลโตอะนิติสังบีอีโตเมติรัตตะในเพียงโหยโหบีวิกาทุตเมโกโตโตเลยเสโลตุสิยีเซปาวตาปิญูเมสวะปยาติยหันโตโตพิสะพิสามาโตวะทุบวานัยตะเลไตตะโกไลแลไลสิกุติตะเลดีหุอิตมะเดตนาโกสาวิอนุตันติโกสาวิยุกะกะพิสามาติโทวะกะเอเสยะเอเสยะมีโตอุเจสาภิปูบีခုကစူလာပေဒပတိကမသေးဒီခုကသူကဝတ္တမိကတမေဖြစ်ဘူးဒီခုကငါပြရသေးရဲ့သူကဘာလာတိမေဖြစ်ဘူးဒီဇန်ကိုပေါင်းပုံပြီးဘာသာကြိုက်အလိုလိုက်အမိုက်သိမိတာဒီခုတို့ဒီကြောင့်ဖြစ်တော့ဝတ္တမိကဇန်ဒီတီအီဟုတ်ကဲ့ပါအဲ့ဒီလင်္ကာလေးစာမျက်နှာ129မှာရေးခဲ့ပါမယ်သမဏတရား29ရတာအကြက်အလိုလိုက်အမိုက်တွေ့မိတာရတာအကြက်ရတာအကြက်အလိုလိုက်အမိုက်တွေ့မိတာအဲ့ဒီဝါဒမိကဇာတကဝန္နာစလုတ်တာရဲ့အောက်လေးမှာရေးခဲ့ပါမယ ये भी ဆိုရင်ရတာအကြိုက်အလိုလိုက်အမိုက်ပြင်တာရေပြည်စံသမဏ126ကိုတောက်ပါမယ်သမဏ126သမဏ126အဲ့ဒီမှာကျွန်တော်တို့ဒုတိယအပိုင်းအတီးဒီကျွန်တော်တို့ဟိုလေးချစ်ခဲ့မယ်ဘန်ဒီယန်တပ်ဒီနံပါတ်လေးချစ်ခဲ့မယ်ဘန်ဒီမြို့နံပါတ်10မင်းလေးချစ်ခဲ့မယ်ဓမ္မတတ္တချစ်ခဲ့မယ်နောက်တစ်ခါတင်စေရောနာမဥယနာပါလေပေါ်လေးချစ်ခဲ့မယ်တင်စေရအမှုကြီးတဲ့ဥယင်ဆောင်အဲကျွန်တော်ချစ်ခဲ့မယ်နာမည်လေးတွေတင်စေရလို့ခေါ်တဲ့ဥယင်ဆောင်ရှိပါတယ်ကျွန်တော်တို့ဒီဇတ်တော်မေးရင်တော့ဒီဥယင်ဆောင်ရဲ့နာမည်ရောထည့်ပြရအောင်ဗျာနော်ဥယင်ဆောင်နာမည်ထည့်ပြရမယ်ဒါကဝါတာမိကလေးချစ်ခဲ့မယ်ဝါတာမိကတမင်ပြန်ပေါ့တမင်ပြန်လေးရှိပါတယ်တဲ့တမင်ပြန်တကောတရားဥယျာဏအာဂန္ဓဝါတင်စီရတဲ့တော်ဝါပလာယတိတဲ့။နောက်တင်စီရကိုမြင်တဲ့အခါမှာတမင်ပြန်ကတန်ပြေးသွားတယ်။နောက်တမင်ပြန်ပြေးသွားတယ်။တင်စီရောပြီတန်တစ်စစ်နာတန်တစ်စစ်တော်ဝါနေရတယ်။အဲ့တမင်တင်စီရတော့ကိုလို့ရကြီးကပဲလုံနေတာပေါ့ဗျာ။ဒါမှမဟုတ်တော့တင်စီရဥယျာဏဆောင်ကတော့ကိုလို့ရကြီးကလေးပဲပြန်ပြန်လုံနေတဲ့သူ့ကိုဂယုတောင်ဆက်ဘူးဗျာ။အခုနမျိုးထားတဲ့အခါမှာတဲ့။နောက်တော့ပုဏ္ဏပုဏ္ဏအာဂန္ဓဝါအဲ့မှာကျွန်တော်တို့တွေ့တာဗျာ။သောအာဂန္ဓဝါအဲ့ဒါကျွန်တော်ကွင်းခဲ့မယ်တော့အားစားပြီးတော့ကွင်းလိုက်ပါမယ်တော့ပုဏ္ဏပုဏ္ဏအာဂန္ဓဝဥယာဏီရေဝဆက်လက်နာဥယာဏပါလကောဥယာဏီနာနပဂါရာဏိပုပ္ပဖလာဏိခရစ်တော်ဝဓိဝတိဓိဝတိရေညောအပိဟရတိအဲ့ဒီအောင်ကွင်းလိုက်မယ်ဗျာအဲ့ဒီဒီဒါလေးကျွန်တော်မိနစ်ကမေးရတယ်2020ခုနှစ်ကမေးထားတယ်သောပုဏ္ဏပုဏ္ဏအာဂန္ဓဝဥယာဏီနေဥယာဏီရေဝဆရတိဥယာဏပါလကောဥယာဏီနာနပဂါရာနိပုပ္ပဖလာနိခရစ်တဝဒိဝေတိဒိဝေတိဇေညောအပိဟရတိတဲ့သောထိုသမင်ပြန်ဒီပုဏ္ဏပုဏ္ဏ
ขณะขณะอาการดาวลายอุยานีว่าอุยานไหนด่าเสด็จเล่เล่เจสัยอุยานาบาลก็อุยานจังดีอุยานีอุยานโดนไหนขณะบังการานีรูปยาบยาพิโกรูปยาบยาโกนโดก็พลานีอะปุ่นอดีตโกกเฮดาวอยู่สามวิทิวเดีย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 วအဘိဟရတိပုစေတဲ့တဲ့နော်ဒါအဲပထမဆုံးကတော့ဥယင်ဆောင်ဥယင်ဆောင်ဖြစ်တဲ့ဝတ်တင်စရာနဲ့တမင်ပြန်လေးရတော့မခင်သေးဘူးဗျာနော်မခင်သေးဘူးဒါနဲ့လေအဲတင်စရာကဥယင်ဆောင်နာပြောတာတမင်ကိုဘာမှဒုက္ခမပေးဘူးဗျာနော်လာစားတဲ့စားမစည်းစတဲ့ပုံစံမျိုးနဲ့ဟုတ်ထားတဲ့အခါမှာနောက်ဆုံးကြတော့အဲဒီတမင်ပြန်လေးရဟိုသူ့ကိုခင်းပြီးတော့နော်ဥယျာဉ်ဆောင်ချီလဲစားမှာပဲဆိုပြီးတော့စားလာတာပေါ့နော်အဲပြောချင်တာသူ့ရဲ့ဟိုအနေထားကရင်းနှောင်းကလူမြင်တန်းပြတဲ့တမင်ကလူကသူ့ကိုဒုက္ခမပေးဘူးဆိုတာသိတဲ့အတွက်ကြောင့်သူကလူကိုခင်းသွားတာပေါ့ဗျာခင်းပြီးတော့အဲ့လိုမျိုးစားတယ်တဲ့စားတဲ့အခါမှာအဲဥယျာဉ်ဆောင်ကလည်းရှင်ပြင်းဒီကိုပန်းနေဥယျာဉ်တွေကပန်းနေဆက်သားတဲ့အခါမှာရှင်ပြင်းကြီးကမေးတာပေါ့ဘာဖြစ်ချင်မှုရှိတယ်ဆိုတော့အဲ့မှာတမင်များတကောင်းတော့တွေ့တယ်ဆိုတော့အပင်ပြန်ကိုဖမ်းမိနေတယ်လားအဲ့မှာအမှန်တော့ဟိုရှင်မင်းကြီးရပဲဖမ်းနိုင်တာပေါ့ဗျာဖမ်းနိုင်တဲ့ကမှာအဲပြာကြီးရမယ်ဆိုရင်ဖမ်းနိုင်တယ်အဲ့ကျတော့ပြာကြီးပေးတာပေါ့နော်အဲပြာကြီးပေးတာနောက်ဆုံးပေးကြတော့အဲ့ဒီဥယင်ဆောင်နဲ့အဲ့ဒီခုနတမင်ပြန်လေးနေရတော်လေးကိုခင်းသွားတာပေါ့နော်ခင်းသွားပြီးတော့နောက်ဆုံးဘယ်တော့ပြောလဲလက်ထဲမှာရှိထားတဲ့ပြာကြီးလူတာတဲ့ရက်ကိုတော့မှစားတဲ့အနေထားရောက်သွားတာပေါ့နော်အဲ့ဒီဟာအဲ့ဒါကျွန်တော်တို့စာမျက်နှာ129မှာအဲဒါလေးပေါ့နော်ဥယင်ဆောင်ဒီတောတတဝိတာတံအပ္ပနာဘာဝညတ်တော်ဟာအဲ့ဒီဟာစပြီးတော့ ქვენ လိုက်ပါမယ်ဟုတ်ကဲ့ပါဟုတ်ပါတောဝိတာညတ်တော်ဟာယဝသာသနိဝေဒနာဒီဟာဒီဟာစပြီးတော့ရရှိကြီးပြည့်မိတာလားဥယင်ဆောင်ဒီကျောင်းဝင်လေးဖြစ်ကိုဒီတိအောင်မေးသွားတယ်ဗျတောတတဝိတာတံအပ္ပနာဘာဝညတဝါစပြီးတော့နှစ်ကျောင်းလေးကျောင်း6ကျောင်းပြည့်တဲ့ဟိန်တုတိအောင်တွေ့လားဗျတွေ့ပါလေဆရာဒီတဲ့တို့ရ2005ခုနှစ်ပဲခူးတန်းအနောက်ပိုင်းကမိသွားတယ်အရှိကြီးပဲ2005ခုနှစ်ပဲခူးတန်းအနောက်ပိုင်းကတော့ထိုဥယင်ဆောင်ဥယင်တော်ဆောင်တင်စေရသည်တက်တာထိုသမင်မြန်ကြီးဝိတာတန်ခင်မင်ချင်းတို့အပနာဘောင်ရောက်ကြောင်းကိုမြတ်တော်သည်၍ယာဝရာဇနိဝေဒနာမင်းနန်းတော်တန်အောင်ဝိထိန်လံခရီးကိုပြည့်လင်စေဤဖြာတို့ဖြင့်ပရခိပိတော်ဝါကာ၍တဟိန်တဟိန်ထိုတို့ရက်၌သာခဘင်ကံတစ်ခက်ကျိုးကိုပါတိတော်ဟာချ၍မတို့လာဘုကံပြာဤဘူးကိုအန်ဒီပခုံး၌လက်ကိတော်ဟာညီကတ်စီလွယ်၍ပြိနာကလာပန်းမြထုံးကိုဥပကိစေကေဈာညာနဲ့ထပိတော်ဟာတည်စီ၍ထား၍မုရုမခိကာမခိတာနိပြာဤလိန်အပ်ကုန်သောတိနာရီမြတ်တော်ကိုမိကတာသမင်မြိုင်ပူရာတော်ပူရာတော်ရှေ့မှာရှေ့မှာဝိကံဝိကိရံတော်ကျဲချလည်းရဲ့အန္တောရာဇာနိဝေဒနံယေဝမင်းနန်းတော်အတွင်သို့သာအာဂမတိသွားပြီးမိကေသမင်မြန်သည်အန္တောနန်းတွင်သို့ပဝိထေဝင်ပြီးတော့ဒွါရန်နန္တကားကိုပြိတဲ့ဟင်သူပိတ်ကုန်ပြီးအဲ့ဟာအစီရင်မေးသွားတာနော်2005ခုနှစ်တကုတ်တဲ့နောက်ပိုင်းအဲ့ဟာလေးအားလုံးပူဇော်ကြမယ်
ต่อโทษเสียตู้เย็นเราเสียดีเสียดีสัตตาตัมเบียอิวิตาแตงเขมเชนตุอันนาดาวโนยาวเจ้าญาติวาติวิยาวะวะตานิสันนิเวทนาเมนันโดตายอาเมนโดตายอาลันเคยกูที่เลสิที่เลสิพูกูปากาติสุปากาสังเกตจานาจันทปิดวาตีเวยไชยวีมิกมิกบักิจานิยาเยยาเยยาโกโตนายลินากุมารินาดิโรเยตุกัตตะมิกัตตะมิกัตตะมิญญาอิโตโกโรคุราโตชิมาทิมาอิเยรันโชกิรันโตเจชาเยนะนะตระสนิเวทนาเยวะเมนะโรวินโดตาวินโดตาอากมากมาติมิเกตะเนยันติอันโตตันตุเอโววินติเมเวมิตาเอนะตะกาอิตะเหตุไปโกติဒီတဲ့သူပိတ်ခုံပြီးအန်တော်ရာဇနိဝေဒနံအန္တဆိုတာကအတွင်းပေါ့ဗျာနော်ရာဇဆိုတာကမင်းနိဝေဒနဆိုတာကနန်းတော်အန်တော်ရာဇနိဝေဒနံယေဝမင်းနန်းတော်အတွင်းသို့ဒါအကမာတိသွားပြီးပြောနေတာကတော့ဗျာတပည့်ရဖြားလေးပိုင်းနဲ့ကာထာတာကလူတွေမမြင်ရအောင်ပေါ့နော်နန်းတော်အစာဦးတွေမမြင်ရအောင်တကားတွေမမြင်ရလူတွေမမြင်ရအောင်ဆိုင်နဲ့ကာပြီးတော့နော်ပင်စရာဥယင်ဆောင်ကအကျန်စီနဲ့ပြောနေတာကတော့ဗျာသူနဲ့ဟိုတမင်ပြန်လေးရတာခင်နေတဲ့အနေထားမှာตัวละแท้มาชื่อนี่เนี่ยမျက်ကိုတော့มาลาซ้าပြီဆိုတော့တတိယเนี่ยမျှပြီးတော့ခေါ်သွားတာမျှခေါ်တဲ့အခါမှာဘယ်တော့ပဲမျှများနဗေးကလူတွေမြင်တယ်ဆိုရင်အဲ့တွင်မြန်လေးကပြန်ပြေးมาပဲအဲ့လိုလူတွေမမြင်အောင်ဆိုပြီးတော့ဟိုဖြားတွေနဲ့ကားတယ်အဲ့ဖြားတွေဟိုမှာတက်ခက်လေးတွေနဲ့ချိန်ပြီးတော့အဲလှုပ်တယ်တယ်ပြီးရင်သူ့ရဲ့ဟိုပြားရီဘူးကလွဲတယ်เนาะဂျာညာမှာလည်းမျက်ပြေးထဲတယ်ထဲပြီးတော့มาဟိုလမ်းတစ်ချက်လုံးမျက်လေးကြွေးကြွေးပြည့်ပြီးတော့ခေါ်သွားတာပေါ့ဗျာအဲ့ပုံစံမျိုးပြောချင်တာเนาะအန္တောအဲအန္တောရာဇနိဝေဒနယေဝအဂမတိတဲ့အဲ့ပြီးတော့အဲ့အောင်နှစ်ကြောင်းကျော်မှာเนาะနှစ်ကြောင်းကျော်မှာဗမတမင်းကြီးကမြင်နေပေါ့ဗျာနာမြင်တော့ခါမှာအဲ့မှာအဲနန်းနန်းရောက်ပြီးဆိုမှတကားတွေပြစ်ပြီးဆိုမှဖြားတွေကိုအားလုံးချွတ်တာပေါ့နော်အဲ့ကျမှဟိုအားလည်းတိသွားတာပေါ့တမင်မြန်လေးကတိသွားတာတိသွားတဲ့ခါမှာတဲ့အဲ့မှာတန်ကံပမာနဒေသဝါဝါဒမီကောနာမတွေ့လားဗျာအောက်မှာနှစ်ကြောင်းကျော်လိုက်ဝါဒမိကောနာမမနုဿာနံဒိဋ္ဌဌာနံတတ္တဟံနာဂိစတိတဲ့တွေ့လားဗျာဟုတ်ပါတယ်ဟုတ်တယ်ဒါလေးပေါ့နော်အဲဝါဒမိကတမင်ဆိုတာတဲ့လူတွေမြင်တဲ့နေရာဆိုရင်တဲ့ခုနှစ်ရက်လုံးမလာဘူးလေเนาะခုနှစ်ရက်လုံးမလာဘူးတဲ့အဲအဲ့ဒါကထိတ်လန့်ရရတော့သူ့ကို6လိုက်ပြီဆိုရင်เนาะ6လို့ကြောက်ပြီဆိုရင်အဲ့ဒီရက်ကိုတက်တက်လုံးမလာတော့ဘူးတဲ့เนาะအဲ့တော့ဒီအောင်ကိုသူတို့ရဲ့ဟိုအကျင့်ဇေယျပေါ့ဗျာနော်တားကြောက်တာပေါ့လူတွေတားကြောက်တာဒီလိုသဘောရှိသူကတောကိုမိတော့ဝါတန်မိကတမင်သတ္တနာဒီနောက်ဘက်ရည်ကြီးယခုကသူရင်သဘောရှိသူအရက်တို့အနန္တရင်းတော်မှာသူကရောက်လာတာပေါ့ဗျာအဲ့ဒါပြောချင်တာဝါတန်မိကနာမဆက်ပြီးတော့အောက်ဆုံးအဆုံးဒီအောင်ပေါ့ဧဝရူပန်ဌာနအာဂတောတိအောင်အာဂတောတိအောင်အဲ့ဒါလေးကိုကျွန်တော်တို့2008ခုနှစ်ကအေယာဝီတိုင်းကမြန်မာလိုမိတာတယ်2008ခုနှစ်အေယာဝီတိုင်းကမြန်မာလိုဝါဒမိကောနာမတဲ့တမင်ပြန်ပြီးဒီမနုဿနံလူတို့ကိုဒိဋ္ဌဌာနမြင်ရဌာနကိုတတဟံ9ရက်ပါတော့နာခိစတိမှတ်သွားပိစိတဌာနချင်းချောက်ရချင်းချောက်ခံရသောနေရာတို့ယာဝဇီဝံအသက်ထယ်ဆုံးနာခိစတိမှတ်သွားဧဝရူပောဤတို့လူကိုစိမ့်သောသဘောရှိသောဂဟနာနေတိတော်ဂဟနာဆိုတာကတောကြုံထူထက်မိနေတတ်သောတောဆိုတာမှနော်ဂဟနာဆိုတာတောနေတိတာဆိုတာမိတာပေါ့တောကြုံထူထက်မိနေတတ်သောတောမှာပဲနေတတ်တဲ့နော်တော့ဝါဒမိကောတောနဲ့ဝါဒမိကောနဲ့ပြောမယ်ထိုသမင်းပြန်သည်ရတ္တနာယရတ္တနာဤဘဒ္ဒောနှောင်ဖွဲ့ခံရ၍
อีดานยาคู่ค้าอีวารุนอีกตัวบ่อยที่ดอทานะนั้นเวทานาตัวเป็นอาเกดอยาวลายอสาอสาตะลุด้วยอสาตะลุด้วยแต่แกนั้นโดนเลยดามะยาวเคดีแกดาลีอารมณ์ปุถุจะเมวาดามีโกนามะวาดามีโกนามะตะเมว่าที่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 ว่าအဆုံးပဲနန်းနေတော့မှရောက်လာတာနာဂိရတိရတေဟိပါပိယောအာဝါတိဟိဝါတန်ထဝေဟိဝါအဲ့မှာဟိုဘက်ကသမဏ128ကခရာလေးပေါ့ဗျာခရာလေးကွင်းခဲ့ပါမယ်အဲ့ဒါမိကောင်းအောင်တော့မရှိသေးပါဘူးကျွန်တော်ကွင်းထားတာပါရတရတေဟိရတဒနာတို့အောင်ပါပိယောယုံမာတော်တရားသည်နာဂိရတိမရှိဘူးတဲ့နော်နာဂိရာအဋ္ဌိပေါ့ဗျာနော်အဋ္ဌိဆိုတာမရှိပါဘူးပေါ့နော်အဲအာဝတိဟိဝါအာဝါအာဝါဒတဏတုအောက်၎င်းနော်အစာဦးဒီနေရာထန်းငင်းနေမှာကျွန်တော်တို့ဆွဲလန်းတက်မဲ့တဲ့တဏပေါ့ဗျာနော်တန်တဝေဟိဝါပုဂ္ဂိုလ်ချင်းဆွဲလန်းမှုတဏတုအောက်၎င်းပါပိယောဖိတာရတတဏတာယုံမာတဲ့ပြောချင်တာကတော့ဗျာဟိုအစာအစာနဲ့ဟိုနေရာထန်းငင်းနဲ့ဟိုလုံးမယ်ဆိုရင်လဲမယ်ဆိုရင်လည်းအစာအစာကိုတော့မကျွေးနိုင်ဘူးပေါ့နော်နေရာတော့ပြင်ပြမှာပေါ့နော်နေရာတော့ပြင်ပြလိမ့်မယ်အဲ့ဒါကအစားအစာနဲ့ဟိုခင်မင်မှုပေါ့နှစ်ခုရှင်းလာပြီဆိုရင်ねခင်မင်မှုကိုဆွရင်ဆွမယ်အစားအစာတော့မဆွလို့ဘူးပေါ့ဗျာအဲ့ပုံစံကိုပြောချင်တာနော်အဲတန်တော်ဝါအာဝါဒနော်အာဝါဒဟိုရဲ့နေရာထန်ခဲ့ပေါ့မှာတွင်တာမှုနဲ့သက်သက်နဲ့ရှင်းမယ်ဆိုရင်ねအစားအစာကိုပဲရွေးချက်ကြတာပေါ့ဗျာအဲ့ပြောချင်တာဝါဒမိကံနော်ဂဟဏနေတိတံတောအုတ်ထူတက်ရာမိနေတတ်သောဝါဒမိကံတမင်ပြန်ကိုပင်နာတင်စေရောတင်စေရဥဝင်တော်သောတင်စေရသည်ရတေဟိရတပြာယီအရသာတို့ဖြင့်เนาะဝတ္တမာနေတိဝတံအာနေတိပေါ့เนาะဝတံမိမိအလိုတို့အာနေတိဆောင်းယူပြီးเนาะဝတ္တမာနေဝန္အာနေတိကိုဝတံအာနေတိလို့ပုံဖြတ်ပါမယ်ကဲအဲ့ဒီဟာလေးအားလုံးပူဇော်မယ်ရတေဟိရတနာတို့အောင်ရတေဟိရတေရတေဟိရတနာတုအောက်ရတနာတုအောက်ပါပိယောရတိရတိရတိဘုဒ္ဓတေဟိအဝဝတိဟိဝါတာသာပိရတိမစ္ဆတနာတုအောက်တနာတုတွေ့လကဝတိဟိဝါတာဝိဟိဝါနာတုအောက်လကဆေလမ်လမ်တနာတုအောက်လကဝိဟိဝါပုဂ္ဂိုလ်ပိယောပိယောပါရိယောကသာသာသာယုံမာတေတေနနာနေတိတံတေနနာနေနေတိတံတောအထုတယံတေနေတံဝါတမေတောနိပြံမေပြံကိုပေသင်္ဇေယောသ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 ောဝတ္တမိမိအလိုတို့အာနေတိဆောင်းယူသည်အနေနဲ့ဆောင်းတဲ့လူတို့အာနေယူသည်ဆောင်းယူသည်မိမိအလိုတို့ဆောင်းယူသည်ဆိုပြီးတော့ငါကကျွန်တော်ပတ္တနာနဲ့ပတ်သက်ပြီးတော့ရှင်မင်းကြီးကပြောတဲ့ဇာတ်ကားလေးပေါ့နော်ရှင်မင်းကြီးကပြောတဲ့ဇာတ်ကားလေးငါဘောဓိတတော်အနုဒဝါဟကရဏဆိုပြီးတော့
เอ๊ะไอ้มาဒီလိုမျိုးကာလပြည့်ပြောပြီးတော့ပြန်လို့တဲ့ခါမှာအဲ့ဒီခုနတမင်းမြောင်းတော့တော်တယ်ပြန်လို့တာပေါ့ဗျာเนาะအဲ့ပြန်လို့တဲ့ခါမှာတမင်းမြောင်းတော့ခုချင်းတော့ကြောက်ပြီးတော့လာမှာဟုတ်တော့ပေါ့ဗျာเนาะတော်တယ်ပြန်လို့လိုက်တယ်အဲ့ဒီမှာနောက်ဆုံးပိတ်ဇက်ပေါင်းတဲ့ခါမှာတဲ့တပ်မင်းသက်ဗျာရန်တို့ပြည်ဆံဆံမှာကယခုကနဲ့တိတ်တာဘုရားတရားမြေနောက်ဘက်တမင်းမြို့လက်ရတော့မဟုတ်သေးတဲ့ရှေးဝါနိုင်ငံလက်ရှိဘူးတာလည်းလူဆောင်လို့ဆောင်တယ်တဲ့အဲ့မှာအဲအခုပြည်ဆံဆံမှာကအဲ့တုန်းကတင်စေရတယ်เนาะဟိုတုန်းကအမျိုးသားဖြစ်ခဲ့တာပေါ့เนาะဒီမွားတော့ကဥယင်ဆောင်အမျိုးသားဖြစ်ခဲ့တဲ့ခုကြတာပါတော့ပြည်တန်တာမှာဖြစ်နေတယ်တဲ့။နောက်စိဘိနပါတိကဒိတာမထေကဝါဒမိကတမင်းဒီကောငါဖျားကြီးရတယ်ဘာလို့ဒီမင်းဆိုပြီးတော့ဒေဇက်ကိုပြန်ပြီးတော့ပေါင်းလိုက်တယ်။နောက်ပေါင်းလိုက်တယ်ဆိုတော့ဒီမှာလဲကျွန်တော်တို့အဲ့ဒီဒိတာမထေကဘာဖြစ်တယ်ညာဖြစ်တယ်တော့မပါဘူးကိုရနော်သူကလုပြန်လုဘပြန်ရောက်သွားတာပေါ့နော်အဲ့ပုံစံမျိုးပဲ။ဒါဆိုရင်တော့ရတာအကြအတူလိုက်မိုက်တွေ့မိတာအရသာကိုကြာလွန်အကြည့်တယ်ဆိုရင်တဲ့လိုလိုက်တဲ့အတွက်ကြောင့်เนาะအမိုက်တင်နေပဲတွေ့ရပါမယ်။ဒါဆိုရင်အဲဝါတာမီကဇက်လည်းပြီးပေါ့ဗျာเนาะဝါတာမီကဇက်လည်းပြီးတော့ပါပြီ။